ཧེ་ལོ། ཧེ་ལོ་སན་ཐུབ་ར་ལེ། ཇུ་ལེ། ཡ་ཀ་ལེ་སན་ཐུབ་ར་ཀ་ལེ། ཧེ་ལོ། སན་ཐུབ་ར་ཀ་ལེ། ཡ་ཇུ་ལེ། ཚང་མ་ལ་ཇུ་ལེ། འོ་ལེ་ཀ་ས། ཇུ་ལེ། འོ་ཇུ་ལེ་ཀ་ས་ཀ་ས་ཀ་ལེ། ཡ་ཀ་ས། ཇུ་ལེ། འོ་ལེ། ཡ་ཀ་ས་ཇུ། ཏེ་ནེ་དེ་རིང་ང་དང་འཆད་ཁྲིད་པོ་འགོ་འཛུགས་ཅོ་ཨིན་ལེ། ཨོཾ་ན་མོ་གུ་རུ། གང་ཞིག་འཁོར་བའི་རྒྱ་མཚོ་འཇིགས་སུ་རུང་ཞིང་བརྒལ་དཀའ་བ་ལས་སྒྲོལ་བར་མཛད་པའི་བཀའ་བརྒྱུད་རིན་པོ་ཆེ་ཡི་སྤྱོད་པ་རྣམ་པར་དག་པའི་རྒྱན་ཅན་བྱིན་རླབས་ཀྱི་ཆུ་རྒྱུན་རྒྱ་མཚོ་ཆེན་པོའི་ཡོན་གཏེར་ཟད་མི་ཤེས་པ་སྨོན་ལམ་རྒྱ་ཆེ་ཞིང་ཡུན་རིང་བ་ལྷུན་གྱིས་གྲུབ་པའི་སྒྲུབ་བརྒྱུད་དྲི་མ་མེད་པའི་བླ་མ་དམ་པ་རྣམས་ལ་ཕྱག་འཚལ་ཞིང་སྐྱབས་སུ་མཆིའོ། བྱིན་གྱིས་བརླབ་ཏུ་གསོལ་ལོ། རྡོ་རྗེ་འཆང་དབང་ཏེ་ལོ་ནཱ་རོ་ཞབས། མར་མི་དྭགས་སོགས་ཕག་གྲུ་འཇིག་རྟེན་མགོན། བཀའ་དྲིན་གསུམ་ལྡན་རྩ་བའི་བླ་མའི་ཞབས། རྩ་བརྒྱུད་བླ་མ་ཡི་དམ་མཆོག་གསུམ་ལ། གསོལ་བ་འདེབས་སོ་བདག་རྒྱུད་བྱིན་གྱིས་རློབས། བདག་སོགས་སེམས་ཅན་ཐམས་ཅད་བློ་ཆོས་སུ་འགྲོ་བར་བྱིན་གྱིས་རློབས། ཆོས་ལམ་དུ་འགྲོ་བར་བྱིན་གྱིས་རློབས། ལམ་འཁྲུལ་བ་སེལ་བར་བྱིན་གྱིས་རློབས། འཁྲུལ་བ་ཡེ་ཤེས་སུ་འཆར་བར་བྱིན་གྱིས་བརླབ་ཏུ་གསོལ། དེ་ཡང་མ་གྱུར་ནམ་མཁའི་མཐའ་དང་མཉམ་པའི་སེམས་ཅན་ཐམས་ཅད་ཐོབ་བྱ་བླ་ན་མེད་པ། རྣམ་གྲོལ་གཏན་དུ་བདེ་བ་རྒྱལ་བ་ཡང་དག་པར་རྫོགས་པའི་སངས་རྒྱས་ཀྱི་གོ་འཕང་དམ་པ་མྱུར་དུ་ཅི་ནས་ཀྱང་ཐོབ་པར་བྱའོ་སྙམ་པའི་ཀུན་སློང་བསམ་པ་སེམས་བསྐྱེད་བཟང་པོས་གསལ་བཏབ་སྟེ་གསན་པར་ཞུ། ནང་པའི་ཆོས་སྐུལ་ཚོགས་པའི་ཕེས་བུག་བརྒྱུད་དེ་གསན་གཟིགས་མཛད་མཁན་ནི་ཆོས་གྲོགས་ལྷན་རྒྱས་ཚང་མ་ལ་ཇུ་ལེ་བཀྲ་ཤིས་བདེ་ལེགས་ཞུ་ཅེས་ཨིན། སྐྱོད་པ་སང་དེ་ནི་ག་ཟུག་ཚང་མ་ཐུགས་རྒྱུས་ཡོད་མཁན་ནང་བཞིན་ནི་དེ་རིང་སང་བདུན་ཕྲག་ཁ་ཅིག་གི་སྔན་ནས་ཕན་ལ། དེ་ནི་ག་ཟུག་ང་དང་ནང་པའི་ཆོས་སྐུལ་ཚོགས་པའི་ཚོགས་གཙོ་ཀ་བཀྲ་ཤིས་དབང་རྒྱལ་ལས་དབུ་ཁྲིད་དེ། དེ་ནི་ཚོགས་མི་ལས་བྱེད་པ་ཚང་མས་ཐུགས་ཐག་ནང་གྲོས་བསྡུར་སོང་མཁན་ནང་བཞིན་ནི། དེ་ནི་ག་ཟུག་ཁོང་ཚང་མས་ཐུགས་ཐག་བཅད་དེ་ཀའོ་ང་དང་དྭགས་པོ་ཐར་རྒྱན་ནི་ཐོག་ནས་འདི་ལན་པོ་འཆད་ཁྲིད་ཅིག་ ག་ནི་མེད་པ་ཅོས་མོལ་ལ་མཛད་དེ། དེ་ནས་ཐེངས་མ་མང་པོ་དེ་ནས་ང་ཙོགས་སི་མི་གུན་ལ་ཁོང་ནས་སྐུལ་མ་ཅོ་མཛད། སོང་པ་སང་ན་ཡིན་ན་ཟུག་གི་དེ་ནས་ག་ཟུག་ང་ཙོགས་ཤིག་ཐར་རྒྱན་དེ་ནས་ཁྲིད་ཐུབ་ཅེས་པོ་ཁོ་རང་མ་ཁག་པོ་ཞིག་ཡིན་ནོག། ཅི་ཞུ་ན་དེ་ནས་ཐར་རྒྱན་པོ་ང་དང་བདེན་པའི་བླ་མའི་གསུང་བླ་མའི་མན་ངག་དེ་ནང་ནས་དེ་ནས་བདེན་པའི་ཉམས་ལེན་ཅོ་མཁན་ནི་མི་ཞིག་གི་མ་ནི་ལས་སླ་མོ་ཡིན་ན་མཉམ་པོ་ཁྲིད་ཐུབ་ཅེས་པོ་མ་ཁག་པོ་ཞིག་འདུག། ཡིན་ན་ཡང་དེ་ནས་དེ་རིང་སང་ལོ་མང་པོའི་སྔན་ལ་ཐར་རྒྱན་ལ་ཀ་བོ་ང་དང་དྲིན་ཅན་རྩ་བའི་བླ་མ་ནང་དགེ་བའི་བཤེས་གཉེན་ཚང་མའི་ཐུགས་རྗེ་བཀའ་དྲིན་ལ་བརྟེན་ཏེ་ཐོས་བསམ་ཅོ་ཅེས་སི་སྐབས་བཟང་པོ་ཞིག་ཐོབ་སོང་པ་སང་དེ་ཙོགས་སི་བུད་ཚར་མཁན་ནི་ལོ་ཧ་ལམ་བརྒྱད་དགུ་ཞིག་གི་སྔན་ལ་ཐོས་བསམ་ཅོ་མཁན་གུན་ལ་ཡང་བསྐྱར་ཕེ་མིག་ལོགས་ཏེ་མང་ཉུང་ཅིག་ལྟ་ཅེས་ཆ་ན། དེ་ནས་དེ་བོ་རང་རང་སོ་སོའི་ཐོག་ནས་བསམ་བློ་བཏང་ན་ཡང་བདེན་པ་རང་མ་གོ་སྐབས་བདེ་མོ་ཞིག་འདུག་བསམ་སྟེ་རང་། དེ་ནས་ངས་ཙམ་ཉན་མཁན་ཅིག་ཐར་རྒྱན་ནི་ཐོག་ག་ང་རང་ཤེས་མཁན་ཅིག་ཞུ་ཡིན་ཟེར་ཏེ་ཁས་ལེན་ཅོས་པིན། དེ་ན་ནང་བཞིན་ནི་མདང་སྔ་ལ་ང་དང་འགོ་འཛུགས་ཅོས་ཏེ་ཐར་རྒྱན་ནི་ནང་ང་ལེའུ་དང་པོ་ད་རང་རང་སོ་སོའི་ཙམ་ཉན་མཁན་ཅིག་ཧ་གོ་མཁན་ཅིག་ཞུ་གྲུབ་སྟེ་ཡིན་པིན། དེ་སྐྱོད་པ་སང་དེ་རིང་ང་དང་ངི་ལེའུ་དང་པོ་ནང་འབྲེལ་ཏེ་ཡང་བསྐྱར་ད་ང་དང་ཨི་ཁ་མང་ཉུང་ཅིག་ཞུ་ཅེས་ཡིན། སྐྱོད་པ་སང་ནི་དེ་ནས་ག་ཟུག་ང་དང་ཐར་རྒྱན་ནི་སྡོམ་གུན་སྤྱི་ཡོངས་ནས་དེ་ཞག་སྔན་ལ་ཞུ་མཁན་ཙོགས་ལ་ང་དང་ངི་བློ་བཟུང་དགོས་ཅེས་མ་ཁག་ཆེན་མོ་ཡིན་ཀྱག། དེ་སོང་པ་སང་ཀ་བོ་ང་དང་སྡོམ་ཚང་མ་བདེ་མོ་ཅོས་ཏེ་བློ་བཟུང་ཐུབ་པ་ཡོད་ན། དེ་ནས་དེ་ན་བཤད་ཅེས་ཅན་ནི་དོན་དག་ཚང་མ་ང་དང་ལས་སླ་མོ་ན་མཉམ་པོ་ཧ་གོ་ཐུབ་ཅེས་ཡོད་དེ་ནོག། དེ་སྐྱོད་པ་སང་དེ་ནས་སྡོམ་མི་རྩ་ཚིག་ཚང་མ་དེ་ཞག་ན་ཞུས་མཁན་ཙོགས་ཉེ་ཞ་མ་མི་མང་དེ་ནང་ན་མི་སྐྱ་མ་མང་པོ་དེ་ནས་ཁོང་ངོ་ནས་སྡོམ་ཚང་མ་རྩ་ཚིག་བློ་འཇུས་ཏེ། དེ་ན་ཙོགས་དེ་སྔན་ལ་ཞུས་ཚར་མཁན་ཚང་མ་ཁོང་ངོ་ནས་རང་རང་སོ་སོ་གོ་བ་ག་ཟུག་ཞིག་ལེན་ཏེ་ཡོད་མེད་དེ་ནས་རྒྱུགས་ཨི་ཀ་སལ་ལ་མཛད་མཁན་ང་སྒེར་ལ་རྒྱུགས་མང་པོ་སལ་ལ་མཛད། དེ་ན་ཙོགས་ཚོགས་པ་ཁག་ཁོ་ན་ནང་རྒྱུགས་མང་པོ་སལ་ལ་མཛད་འདུག། དེ་གུན་བདེན་པའི་མ་འཇིགས་པོ་ནང་ང་ཅན་འདུག། ཚང་མ་ལ་དགའ་བའི་རྗེས་སུ་ཡི་རང་ཞུ་ཅེས་ཡིན་ཞུ། འོ་ད་དེ་སྐྱོད་པ་སང་ནི་ཕྱིན་ཆད་ལའང་དེ་ནི་ང་དང་ཨི་ཐར་རྒྱན་པོ་ཙམ་ཉན་མཁན་ཅིག་དུས་ཁོ་མ་ན་མཉམ་པོ་ཞུ་ཅེས་ཡིན་ནོག། དེ་ན་ན་མཉམ་པོ་ཉེ་ཞ་ཚང་མའི་སང་ཐུགས་སྣང་མ་ཆེན་མོ་མཛད་འདུག། དེ་ནི་མ་ཐད་པོ་སོང་། ཚང་མ་མང་པོ་ཞིག་ག་དེ་ནི་ང་ཞ་ཕན་ཐོགས་རག། ང་ཞ་ཧ་གོ་རག། དེ་ནི་ང་ཞ་བདེན་པའི་མ་ནི་ཨི་བའི་ཁ་ནི་མ་སེམས་མི་ཁ་ཁྱད་ལེབ་ར་མོལ་མཁན་མ་མང་པོ་འདུག། དེ་ནི་དེ་གུན་ད་ང་ཙོགས་མི་དེ་ནི་བདེན་པའི་ཉམས་ལེན་མེད་མཁན་ཅིག་ཐོས་པ་དེ་ཙམ་ཅོ་མ་མྱོང་མཁན་ཅིག་གི་དམིགས་བསལ་ལས་ཅང་ཁྱུད་ཅིག་མ་ནོག། དེ་ཟུག་ཞིག་འཇོན་མཁན་ཅིག་ཅང་མ་ནོག། གཙོ་བོ་ཁྱེད་དེ་ན་དེ་ནི་བདེན་པའི་བླ་མའི་གསུང་མན་ངག། འོ་དེ་ནི་དེ་ཙོགས་དེ་ནི་མ་བྱིན་རླབས་ཆེན་མོ་ཡིན་མཁན་པའི་བཞག་སྟེ་དེ་ནི་ང་དང་བདེན་པ་རང་ཕན་ཐོགས་སྐྱོད་དེ་ནོག་ཞུ། འོ་དེ་སོང་པ་སང་ནི་དེ་ནི་ང་དང་གང་ཟག་ལ་མེད་དོ་ཆོས་ལ་འདུག་གསུངས་ས་དེ་ནི་ཆོས་པོ་ཁྱེད་དེ་ན་མ་རྩ་ཆེན་མོ་ཡིན་པ་སང་དེ་ནི་དེ་བའི་བཞག་སྟེ་ཉེ་ཞ་གུན་ལ་དད་པ་ནང་དག་སྣང་རྒྱལ་ལ་ཡོད་པ་སང་དེ་བའི་ཁ་ནི་དེ་ནི་བདེན་པའི་ཕན་ཐོགས་སླེབས་ཏེ་ནོག། ད་དེ་རིང་ང་དང་དེ་ནི་དེ་ཞག་སྔན་ལ་ཙོགས་པ་དེ་ནི་ཐར་རྒྱན་ནི་ནང་ག་ཟུག་སྤྱི་སྡོམ་དྲུག་ཟེར་ཏེ་ཡོང་ནོག། ད་དེ་ནང་ནས་ཁྱེད་དེ་ན་དེ་ནི་ད་ང་དང་གོ་མ་དེ་ནི་རྒྱུ་ནི་བདེ་གཤེགས་སྙིང་པོ་སྟེ། རྟེན་ནི་མི་ལུས་རིན་ཆེན་མཆོག། རྐྱེན་ནི་དགེ་བའི་བཤེས་གཉེན་ཡིན། ཐབས་ནི་དེ་ཡི་གདམས་ངག་སྟེ། འབྲས་བུ་རྫོགས་སངས་རྒྱས་ཀྱི་སྐུ། ཕྲིན་ལས་རྟོག་མེད་འགྲོ་དོན་མཛད། གསུང་བ་མཛད་དེ། ད་དེ་བའི་ནང་ནས་དེ་ནི་ང་དང་ལེའུ་དང་པོ་རྒྱུ་བདེ་བར་གཤེགས་པའི་སྙིང་པོ་ཞུ་མཁན་པོ་ལྟ་ན་མཛད་ད་ཀྱག། སོང་པ་སང་ནི་ད་བདེ་གཤེགས་སྙིང་པོ་ཞུ་མཁན་པོ་དཔེ་བླངས་ན་དེ་ནི་ང་དང་དེ་ནི་ཞིང་ང་འབྲས་བུ་ཕུན་སུམ་ཚོགས་པ་ཞིག་ཐོན་སྐྱེད་ཡོང་ཅེས་སི་ཕི་ཡ་ཚང་མའི་སང་ཁག་ཆེ་ཤོས་གཙོ་བོ་དེ་ནི་ག་ཟུག་ང་དང་ཞིང་ང་བཏབ་ཅེས་ཅན་ནི་ས་བོན་ནས་སི་ས་བོན་ཡིན་འགྲོ། འབྲས་སི་ས་བོན་ཡིན་འགྲོ། ཡ་དེ་ན་ཙོགས་པ་དེ་ནི་ང་དང་ག་ཟུག་གི་འབྲས་བུ་ཡོང་ཅེས་ཅན་ནི་ས་བོན་ཅིག་ཡིན་ནའང་དེ་ཙོགས་པ་དེ་ནི་ས་བོན་ཙོགས་པོ་ལ་དེ་ནི་ང་དང་རྒྱུ་ཟེར་ཏེ་ད་རྒྱུ་བདེ་བར་གཤེགས་པའི་སྙིང་པོ་ཞུ་མཁན་པོ། དེ་ནི་སེམས་ཅན་ཚང་མ་དེ་ནི་བདེ་གཤེགས་སྙིང་པོ་ཡོད་ཀྱག་ཞུ་མཁན་པོ་གཙོ་བོ་དེ་ནི་རྒྱུ་ནི་བདེ་གཤེགས་སྙིང་པོ་ཞུ་མཁན་པོ་དེ་ཙོགས་པ་གོ་དགོས་ས་ཀྱག། ད་དེ་སྟེ་ནི་ང་དང་རྒྱུ་གཅིག་པོ་ཞིག་ཡོད་དེ་འགྲིག་ག་མ་ནོག། ཀ་བོ་ང་དང་ས་བོན་གཅིག་པོ་ཡོད་དེ་འགྲིག་ག་མ་ནོག། འབྲས་བུ་ཕུན་སུམ་ཚོགས་པ་ཡོང་ཅེས་སི་ཕི་ཡ། འོ་ད་དེ་ནི་ང་དང་འབྲས་བུ་བཏབ་ཅེས་ཅན་ནི་དེ་ནི་ང་དང་ཞིང་རྒྱལ་ལ་ཞིག་དགོས་ས་ནོག། འོ་དེ་ཞིང་རྒྱལ་ལ་དེ་ནི་དགོས་མཁན་ཙོགས་ལ་དེ་ནི་རྟེན་ནི་མི་ལུས་རིན་ཆེན་མཆོག་ཟེར་ཏེ་གསུང་བ་མཛད་ཀྱག། ད་དེ་ཡོ་ང་དང་བདེ་གཤེགས་སྙིང་པོ་ཡོད་སའི་དེ་ནི་རྟེན་པོ་ཁྱེད་ད་ན་རྟེན་དེ་ནི་དེ་ཟུག་ང་དང་ཐབས་ཤག་ཅིག་ཡོད་དེ་འགྲིག་ག་མ་ནོག། དེ་ནི་དེ་འབྲས་བུ་ཕུན་སུམ་ཚོགས་པ་ཡོང་ཅེས་སི་རྟེན་པོ་ལ་རྟེན་དལ་འབྱོར་གྱི་མིའི་ལུས་རྟེན་རིན་པོ་ཆེ། ཀ་བོ་ལུས་དལ་འབྱོར་རྣམ་གཉིས་དང་ལྡན་པ། སེམས་དད་པ་རྣམ་གསུམ་དང་ལྡན་པ་འདི་དེ་ནི་རྟེན་གྱི་ནང་ནས་མཆོག་ཏུ་བཟང་བོ་ཟེར་ཏེ་གསུང་བ་མཛད་མཁན་ནང་བཞིན་ནས་རྟེན་ནི་ནང་ནས་མཆོག་ཏུ་གྱུར་པ་ཚང་མའི་སང་རྟེན་རྒྱལ་ཤོས་པོ། འོ་ད་དེ་ཚོ་དེ་ནི་ང་དང་དལ་འབྱོར་18 ཚང་སྟེ་ཡོད་མཁན་དང་དད་པ་རྣམ་གསུམ་ཚང་སྟེ་ཡོད་མཁན་ནི་རྟེན་པོ་ཡིན་ཀྱག། འོ་ད་དེ་ཙོགས་པོ་དེ་ནི་ག་ཟུག་ང་དང་ཡིན། འབྲས་བུ་ཕུན་སུམ་ཚོགས་པ་སྟབས་ཅེས་ཅན་ནི་དེ་ནི་ཞིང་བཟང་པོ་ཞིག་ལགས་མོ་ཞིག་གི་ཞིང་རྒྱལ་ལ་ཞིག་འོ་ད་ང་དང་དེ་ནི་ཁ་བཏབ་དགོས་མཁན་ཙོགས་ཨ། དེ་ནི་ག་ཟུག་བདེ་གཤེགས་སྙིང་པོའང་ཁྱེད་དེ་ན་སེམས་ཅན་ཚང་མ་ལ་ཡོད་ཀྱག་པ་དེ་ནང་ནའང་རྟེན་གཙོ་བོ་དེ་ནི་ང་དང་མི་ལུས་རིན་པོ་ཆེ་ཞིག་དགོས་ས་ནོ་གསུངས་སེ། འོ་དེ་གསུངས་པ་ས་ནི་ད་ང་དང་མི་ལུས་རིན་པོ་ཆེ་ཞུ་མཁན་པོ། དེ་ནི་ཅིའི་ཕིའ་རིན་པོ་ཆེ་ཟེར་ར་ནོ་ཟེར་ར་ན་མཉམ་པོ་རྙེད་པར་དཀའ་བ་ན་རིན་པོ་ཆེའོ། ཕན་ཐོགས་ཆེ་བ་ན་རིན་པོ་ཆེའོ་ཟེར་ཏེ་སྒམ་པོ་པའི་གསུང་བ་མཛད་དེ་འདུག། འོ་དེ་གསུངས་པ་སང་དེ་ནི་ང་དང་ཐོབ་ཅེས་ལ་མ་ཁག་པོ་ཡིན་མཁན། གལ་ཏེ་ཨི་ཙོགས་སི་མི་ལུས་རིན་པོ་ཆེ་ཐོབ་པའི་གནས་སྐབས་ལ་ང་དང་རྒྱལ་ལ་བཅོས་ཏེ། ལག་ལེན་ནས་ཁ་འཁྱོངས་ཐུབ་པ་ན་བསམ་བློ་རྒྱལ་ལ་བཏང་ཉན་ན། དེ་ནས་ཨི་བོ་ཁྱེད་དང་མ་ཕན་ཐོགས་ཆེན་མོ་ཅན་ཅིག་ཡིན་ནོ་གསུངས་ཏེ། འོ་དེ་གསུངས་པ་སང་ད་དེ་ཚོ་རྟེན་ཕུན་སུམ་ཚོགས་པའོ། དེ་ནས་ང་དང་རྟེན་ནི་མི་ལུས་རིན་ཆེན་མཆོག་གསུངས་ཏེ་ག་ཟུག་ང་དང་ཞིང་དེ་ནས་ག་ཟུག་ལགས་མོ་ཞིག་ཞིང་ས་བཟང་པོ་ཙོགས་པོ་རྟེན་མི་ལུས་རིན་པོ་ཆེའོ་ཡིན་ནོ། ད་རྟེན་གཅིག་པོ་ཡོད་པ་ཙམ་གྱིས་འགྲིག་ག་མ་ནོ། ཅི་ཡ་ཞུ་ན་རྐྱེན་ནི་དགེ་བའི་བཤེས་གཉེན་ཡིན་གསུངས་ཏེ། དེ་ནས་དེ་བོ་ལ་འབྲས་བུ་ཕུན་སུམ་ཚོགས་པ་ཡོང་ཅེས་ལ་རྐྱེན་སྣ་མིན་སྣ་ཚོགས་ཤིག་ཡོང་དགོས་ས་ནོ། ད་དེ་ཙོགས་སེ་རྐྱེན་འཕྲད་ཅེས་པོ་ལ་དེ་ནི་ང་དང་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ། དེ་ནི་དེ་ལམ་མི་ཚིར་ཀ་འོང་ལ་ཁྲིད་མཁན་ནི་དེ་ནི་རྐྱེན་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་ཞིག་དགོས་ས་ནོ་ཟེར་ཏེ་གསུང་ང་ནོ། འོ་དེ་ཙོགས་སེ་དེ་ནི་དགེ་བའི་བཤེས་གཉེན་མཚན་ཉིད་དང་ལྡན་པ་དགོས་མཁན་ཙོགས་ལ་ནི་ཞིང་ངི་ཁ་བཏབ་མཁན་ནི་ནས་པོ་འབྲས་བུ་ཕུན་སུམ་ཚོགས་པ་སྨིན་ཅེས་སི་ཕི་ཡ། འོ་ད་དེ་ནི་ཅི་དགོས་ས་ནོ་ཞུ་ན་ད། དེ་ནི་ག་ཟུག་ང་དང་ལུད། དྲོད་གཤེར། འོ་དེ་ཙོགས་སེ་དེ་ནི་མ་མང་པོ་ཞིག་འཛོམས་ཏེ་མེད་ནི་དེ་ང་དང་སྨྱུ་གུ་སྔོ་ལྗང་པོ་བིང་ང་མ་ནོག་སྐྱེ་ཡ་མ་ནོག་བ། འོ་དེ་གསུངས་པ་ད་དེ་བོ་དེ་ནི་ང་དང་རྐྱེན་ནི་དགེ་བའི་བཤེས་གཉེན་ཡིན་གསུངས་སོ། ད་རྐྱེན་དེ་ཙོགས་དགེ་བའི་བཤེས་གཉེན་འཕྲད་དགོས་ས་ཀྱག། ད་དེ་ནི་རྐྱེན་དགེ་བའི་བཤེས་གཉེན་འཕྲད་པ་ཙམ་གྱིས་ཡང་འགྲིག་ཡ་མ་ནོག། ཅི་ཞུ་ན་ཐབས་ནི་དེ་ཡི་གདམས་ངག་སྟེ་ཟེར་ཏེ་གསུངས་པ་མཛད་དེ་འདུག་བ། ད་དེ་ཙོགས་སེ་འབྲས་བུ་དེ་ནི་རྒྱལ་ལ་སྨིན་ཅེས་སི་ཕི་ཡ། དེ་ནི་ཐབས་ག་བོ་ཁྱེད་དེ་ན་དེ་ནི་ཞིང་པ་བོ་ནི་ཐབས་སྣ་མིན་སྣ་ཚོགས་ཤིག་གི་ཐོག་ནས་འབད་བརྩོན་བཅོ་འ་ནོག། གསུངས་པ་སང་ད་ཨི་ཙོགས་སེ་དེ་ནི་ང་དང་ཡིན་ཐབས་གདམས་ངག་པོ་ལ་ཁྱེད་དེ་ན། དེ་ནི་ཚེ་འདིའི་སྤྱོད་ཡུལ་ལ་ཆགས་པའི་གཉེན་པོ་མི་རྟག་པ་བསྒོམ་པའི་གདམས་ངག། སྲིད་པའི་བདེ་བ་ལ་ཆགས་པའི་གཉེན་པོ་འཁོར་བའི་ཉེས་དམིགས་ལས་འབྲས་དང་བཅས་པ་བསྒོམ་པའི་གདམས་ངག། ཞི་བའི་བདེ་བ་ལ་ཆགས་པའི་གཉེན་པོ་བྱམས་སྙིང་རྗེ་བསྒོམ་པའི་གདམས་ངག། སངས་རྒྱས་སྒྲུབ་པའི་ཐབས་མི་ཤེས་པའི་གཉེན་པོ་ལ་བྱང་ཆུབ་མཆོག་ཏུ་སེམས་བསྐྱེད་པ་བསྒོམ་པའི་གདམས་ངག་གསུངས་སོ། ད་གདམས་ངག་སྣ་ཁ་བཞི་གསུངས་པ་ནོག། འོ་དེ་ཙོགས་སེ་དེ་ནི་གདམས་ངག་སྣ་ཁ་བཞིའོ། ད་ག་ཟུག་ང་དང་ཐབས་དེ་ཡི་གདམས་ངག་པོ། ཙོགས་ལ་དེ་ནི་ང་དང་ཡི་ད་ཞིང་ངི་ཁ་བཏབ་མཁན་ནི་ནས་རྒྱལ་ལ་ཞིག་སྨིན་ཅེས་སི་ཕི་ཡ་དེ་ནི་ཡང་ནས་ཡང་ཞིང་ང་ལྟ་རྟོག་རྒྱལ་ལ་བཅོས་ཏེ། དེ་བའི་ཁ་ནས་དེ་ནི་ང་དང་དུས་དུས་སི་ཁ་ཞིང་ང་ཆུ་རྒྱལ་ལ་རན་ཏེ་དུས་དུས་སི་ཁ་དེ་ནི་ཞིང་པོ་ཁྱེད་དེ་ན་ང་དང་ཡི་རྒྱལ་ལ་བཅོས་ཏེ་བདག་གཉེར་བཅོས་ན་དེ་བའི་ཁ་ནས་འབྲས་བུ་རྒྱལ་ལ་སྨིན་ན་ནོག། ད་དེ་ཙོགས་སེ་དེ་ནི་འབྲས་བུ་ཀུ་ལེ་ཀུ་ལེ་སྨིན་ཏེ་ཡོང་སེ་དེ་ཁ་ནས་དེ་ནི་ང་དང་འབྲས་བུ་ཕུན་སུམ་ཚོགས་པ་བོ་ཐོབ་ཐུབ་པ་ནོག་བ། འོ་དེ་གསུངས་པ་དེ་ནི་སངས་རྒྱས་སི་དེ་ནི་ང་དང་ལུང་ཚང་མ་དེ་ནི་བླ་མའི་མན་ངག་ཚང་མ་བོ་ང་དང་ཚང་མའི་སེམས་མི་ཐོག་པའི་ཁ་ཙམ་ཉན་མཁན་འབད་བརྩོན་ན་མཉམ་པོ་རྒྱལ་ལ་བཅོས་སེ་སྦྱར་ཐུབ་པ་ན་ཉམས་ལེན་ནི་ཁ་འཁྱོངས་ཐུབ་པ་ན། འོ་ད་དེ་ནི་ང་དང་ཐབས་ནི་དེ་ཡི་གདམས་ངག་དེ་གདམས་ངག་པོ་རྒྱལ་ལ་ཉམས་ལེན་བཅོས་སེ་དེ་ནི་འབྲས་བུ་རྫོགས་སངས་རྒྱས་ཀྱི་སྐུ་ཞུ་མཁན་ནི་དེ་ནི་རྫོགས་པའི་སངས་རྒྱས་སི་གོ་འཕང་རིན་པོ་ཆེ་ཟེར་མཁན་པོ་ཐོབ་ཐུབ་པ་ནོག་ཟེར་ཏེ་ད་དེ་བོ་གསུངས་པ་ནོག། སྐྱོད་པ་སང་ང་དང་འབད་བརྩོན་རྒྱལ་ལ་ཞིག་བཅོས་པའི་སྟེང་ནས་དེ་ནི་འབྲས་བུ་རྒྱལ་ལ་ཕུན་སུམ་ཚོགས་པ་ཞིག་ཐོབ་སྟེ། འོ་ད་དེ་ནི་ང་དང་བདེན་པའི་མི་ཚེ་གཅིག་གི་ནང་ང་དང་མ་ནི་གཞན་ལ་རེས་མ་དགོས་པ། དེ་ནི་མི་ཚེ་གཅིག་གི་ནང་རང་དེ་ནི་དགོས་འདོམས་བྱས་ནས་དཀའ་བོ་ཁྱེད་ད་ན། དེ་ནི་འབྲས་བུ་ཕུན་སུམ་ཚོགས་པ་ཞིག་ཐོབ་ཐུབ་པ་ནོག། འོ་དེ་ཐོབ་མཁན་ཙོགས་ལ་འོ་ད་ང་དང་སངས་རྒྱས་སི་གསུང་བ་མཛད་མཁན་ནི་གསུང་ཆོས་པོ་ཉམས་ལེན་ནི་ཁ་རྒྱལ་ལ་འཁྱོངས་ཐུབ་པ་ན་དེ་ནི་འབྲས་བུ་ཕུན་སུམ་ཚོགས་པ་ཐོབ་ཐུབ་པ་ནོག་ཟེར་ཏེ་ད་གཙོ་བོ་དེ་བོ་གསུང་བ་མཛད་ད་ནོག། གསུངས་པ་སང་ནི་ད་དེ་བའི་ནང་ནས། ད་ང་དང་མདང་རྒྱུ་ནི་བདེ་གཤེགས་སྙིང་པོ་སྟེ་གསུངས་སེ་དེ་ནི་རྒྱུ་བདེ་བར་གཤེགས་པའི་སྙིང་པོ་ཞུ་མཁན་ནི་སྐོར་ལ་ཡིན་ནོག། ད་དེ་བོ་དེ་ནི་ག་ཟུག་ད་ག་ཟུག་ང་དང་ད་སྤྱིར་བཏང་ནས་དེ་ནི་ཆོས་ཐམས་ཅད་འཁོར་བ་དང་མྱ་ངན་ལས་འདས་པ་གཉིས་སུ་འདུས་སོ་ཟེར་ཏེ་གསུང་བ་མཛད་དེ་འདུག་བ། ད་ང་དང་ཅི་དང་ཅི་ཞིག་ཡིན་ན་ཡོད་མཁན་ཚང་མ་ཡང་ན་དེ་ནི་ང་དང་འཁོར་བའི་ཆོས་ཡིན་དགོས་ས་ནོག། ཡང་ན་དེ་ནི་ང་དང་མྱང་འདས་སི་ཆོས་ཡིན་དགོས་ས་ནོག། ད་འཁོར་བ་དང་ནི་མྱ་ངན་འདས་ཟེར་མཁན་པོ་ཁྱེད་དེ་ན་ཅི་ནོག་ཞུ་ན་ང་དང་ཡིན་སེམས་མེད་རྣམ་རྟོག་གི་བཞག་སྟེ་དེ་ནི་ང་དང་ཡིན་ད་མ་དག་འཁོར་བ་ནང་དེ་ནི་རྣམ་པར་རྟོག་པ་ཅི་ཚང་མ་དེ་ནི་མེད་མཁན་སོང་སྟེ་སེམས་མེད་རང་བཞིན་པོ་ཁོ་རང་ཧ་གོ་ཅེ་ན་མཉམ་པོ་དེ་ནི་རྟོགས་པ་མྱང་འདས་ཞུ་མཁན་པོ་དེ་ན་བ་རང་རྒྱུད་ར་ཀྱག། ཡིན་ནའང་ད་དེ་ཙོགས་སུ་དེ་ནི་ང་དང་སེམས་མེད་རང་བཞིན་པོ་ཧ་མ་གོ་བ་རྒྱུས་མ་ཆ། དེ་ནི་སེམས་མེད་རང་བཞིན་པོ་འོད་གསལ་ཞིང་སྟོང་པ་ཉིད་ཡིན་མཁན་ལ་ཧ་མ་གོ་བ་སང་ན་དེ་ནི་གཞི་གཅིག་ལ་འཁྲུལ་ཟེར་ན་གཞི་ཁོ་དེ་ནི་ཀ་བོ་ང་དང་སྟོང་པ་ཉིད་ལ་འཁྲུལ་ཟེར་ཏེ་གསུངས་པ་ཟེར་ཏེ་འདུག་བ། དེ་ནི་འཁྲུལ་བྱེད་སའི་རྒྱུ་ཅི་ནོག་ཟེར་ན་རྒྱུ་མ་རིག་པ་ཆེན་པོ་ལ་འཁྲུལ་ལོ་ཟེར། ད་ང་དང་བདེན་པའི་འཁོར་བའི་རྩ་བར་གྱུར་པའི་བདག་འཛིན་མ་རིག་པ། དེ་ནི་བཞག་སྟེ་དེ་བས་དེ་ནི་རྒྱུ་བཅོས་ཏེ་རྐྱེན་བཅོས་ཏེ་ལས་དང་ལས་དེ་བས་བཞག་སྟེ་དེ་ནི་འཁོར་བའི་ནང་གོ་འཁོར་ར་ནོག་ཟེར་ཏེ་ད་འོ་དེ་བོ་གསུངས་པ་ཟེར་ཏེ་ཀྱང་། གསུངས་པ་ས་ནི་ད་དེ་ཙོགས་སུ་བདག་འཛིན་ནི་སེམས་པོ་ཁྱེད་དེ་ན་མེད་མཁན་ཙམ་ཞིག་ང་དང་བཅོས་ཏེ་མེད་མཁན་བཅོ་ཅེས་སི་ཐབས་ལ་དེ་ནི་དེ་ཙོགས་སུ་གདམས་ངག་མང་པོ་ཞིག་གསུངས་ཏེ་ཡོད་པ་སང་ད་དེ་ཙོགས་སུ་གཞི་ཡི་རང་བཞིན་ལ་ཡོད་མཁན། འཁྲུལ་པ་བོ་ཁྱེད་དེ་ན་དེ་ནི་ང་དང་མེད་མཁན་བཅོ་ན་མཉམ་པོ་དེ་ན་བོ་འཁྲུལ་པ་མེད་མཁན་ཆ་ནང་དེ་ནི་ང་དང་འཁྲུལ་པ་ཡེ་ཤེས་སུ་འཆར་བ་ཟེར་ཏེ་གསུང་བ་མཛད་མཁན་ནང་བཞིན་ནི་དེ་ན་ང་དང་ཡང་ད་རང་བཞིན་དག་པའི་མྱང་འདས་ཟེར་མཁན་པོ་ཁོ་རང་དེ་ན་བོའི་རང་བཞིན་པོ་ཧ་གོ་ཐུབ་པ་ན་མཉམ་པོ་འཁྲུལ་པ་ཡེ་ཤེས་སུ་འཆར་བའམ་ཡང་ན་དེ་ནི་ཀ་བོ་སངས་རྒྱས་སི་གོ་འཕང་ཟེར་མཁན་པོ་དེ་ན་ཁ་ཐོབ་ཐུབ་ཅེས་ཞིག་ཡོད་དེ་ནོ་མེད་ནས་ཡང་ང་དང་སངས་རྒྱས་སི་གོ་འཕང་ཟེར་མཁན་ཅིག་ཨང་བོ་ཅིག་ཡ་རྩ་ལས་ཆ་གོ་ཤེས་ཤེས་ནང་དེ་འོང་ཤེས་ནི་ཁྱོང་དང་ཅེས་ཤིག་ཅང་གང་མེད་མཁན་ཀྱང་ང་དང་རང་ངི་སེམས་མི་རང་བཞིན་པོ་ཧ་མ་གོ་མཁན་པའི་བཞག་སྟེ་འཁོར་བའི་ནང་ང་ཧ་གོ་མཁན་པའི་བཞག་སྟེ་དེ་ནི་མྱ་ངན་ལས་འདས་པ་ཟེར་ཏེ་འོ་ད་དེ་འོ་དེ་ནི་རང་ཡི་སེམས་མི་རང་བཞིན་ལ་ཧ་གོ་བ་དང་མ་གོ་བའི་ཐོག་ནས་ད་དེ་འོ་སྦྱར་དགོས་ས་ཀྱག། སྐྱོད་པ་སང་ད་དེ་ཙོགས་སེ་ཧ་གོ་ཐུབ་ཅེས་ཅན་ཡིན་ནོ་བ། དེ་ནི་སེམས་ཅན་ཚང་མ་དེ་ཟུག་ཧ་གོ་ཐུབ་ཅན་ཀ་ནས་ང་ཅག་མ་ནི་ཧ་གོ་མི་རག་ཤེས་ས་མི་རག། ང་ཅག་རྒྱུས་ཆ་མི་རག། ང་ཅག་མ་ནི་རིག་པ་སྐྱོ་མོ་ཡིན་ཟེར་ཏེ་དེ་ནི་དེ་ཟུག་སེམས་ཤུགས་ཆག་ན་མཉམ་པོ་དེ་ཟུག་མ་ནི་མ་ནོ། སེམས་ཅན་ཚང་མ་ལ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པ་ཡོད་ཀྱག་ཧེ་ཟེར་ཏེ་གསུང་བ་མཛད་དོ། དེ་གསུངས་པ་སང་ད་བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་ཟེར་ཏེ་གསུང་བ་མཛད་དེ་འདུག་བ། ད་དེ་ཙོགས་སེ་བདེ་གཤེགས་སྙིང་པོ་ཞུ་ན་ཡིན་ཅེས་པོ་ང་དང་སེམས་ཅན་ཚང་མ་ལ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པ་ཡོད་མཁན་ཅིག་ལ་དེ་ནི་བདེ་བར་གཤེགས་པའི་སྙིང་པོ་ཟེར་ཏེ་ཞུ་ཡོད་ཀྱག། ད་དེ་ཙོགས་སེ་ནུས་པ་བོ་དེ་ནི་ག་ཟུག་ང་དང་ཁོའི་རང་བཞིན་དེ་ནི་དགེ་བ་ཡིན་མཁན། འོ་དེ་ནི་དེ་བོ་དེ་ནི་སེམས་ཅན་ཚང་མ་ལ་ཡོད་པ། དེ་འོང་དཔེར་ན་ང་དང་ཁྲ་དང་སྤྱང་ཀི་ཙོགས་ཤིག་ཡིན་ན་ཡང་དེ་ནི་ཀ་བོ་བདེ་གཤེགས་སྙིང་པོ་ཡོད་ཀྱག། ཅི་ཡ་ཟེར་ན་དེ་ནི་ཁོ་རང་ཡི་དེ་ནི་ཨ་མ་ཁྱེད་དེ་ན་པདྨ་ནི་བརྩེ་བ་ནང་བྱམས་པ་དེ་རིགས་ཡོད་མཁན་ཡིན་ནོ་ཟེར་དེ་ཟུག་གསུངས་ཨ། དེ་གསུངས་པ་སང་ནི་ད་དེ་འོང་ཅི་ནོག་ཟེར་ན་བདེ་གཤེགས་སྙིང་པོ་ཡོད་པའི་རྟགས་ཡིན་ནོ་ཟེར་དེ་གསུངས་ཨ་ནོ། འོ་ད་དེ་ཙོགས་སེ་དེ་ནི་སེམས་ཅན་ཚང་མ་ལ་བདེ་བར་གཤེགས་པའི་སྙིང་པོ་ཡོད་ཀྱག་ཟེར་དེ་གསུང་ཅེས་པོ། ད་ང་དང་ཡིན་དེ་ནི་བདེན་པའི་རྒྱུད་བླ་མ་འོང་ནས་ན་ང་དེ་ནི། ད་ཅི་ཆོག་ག་རེད། བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་ཟེར་ཏེ་གསུང་བ་མཛད་དེ་འདུག་བ། ད་གསུངས་པ་ས་ནི། དེ་ཙོགས་ཀྱི་དེ་ནི་བདེ་གཤེགས་སྙིང་པོ། དེ་ནི་རྒྱུད་བླ་མའི་བསྟན་བཅོས་གཅིག་པོ་ཙམ་མིན་པ་དེ་ནི་སངས་རྒྱས་སི་མདོ་ཡི་ནང་གསུང་བ་མཛད་མཁན་ནི་དེ་ནི་ལུང་གི་སྒྲུབ་ཚུལ་དང་། འོ་ད་དེ་ནི་དེ་ན་ཙོགས་པ་དེ་ནི་ང་དང་རྗེས་འཇུག་མཁས་པའི་བསྟན་བཅོས་ཀུན་ནི་ནང་གསུང་བ་མཛད་མཁན་ནང་བཞིན་ནི་དེ་ནི། ད་ལུང་གི་སྒྲུབ་པ་ནོ། དེ་ན་ཙོགས་པ་དེ་ནི་ང་དང་རིགས་པའི་ཐོག་ནས་ཡང་སྒྲུབ་པ་ནོ། སྐྱོད་པ་ས་ནི་ད་ལུང་དང་རིགས་པ་གཉིས་ཀའི་ཐོག་ནས་སྒྲུབ་སྟེ་ཁྱེར་ར་ན་མཉམ་པོ། དེ་ནས་ད་མགོ་མ་ང་དང་ཡིན་དེ་ནས་ག་ཟུག་གི། བདེ་གཤེགས་སྙིང་པོ་འགྲོ་ཀུན་ཡོངས་ལ་ཁྱབ་ཟེར་ཏེ་དེ་ནས། ད་ཏིང་ངེ་འཛིན་རྒྱལ་པོའི་མདོ་ཡི་ནང་ང་འོ་ད་དེ་བོ་གསུང་བ་མཛད་དེ་ཡོད་ཀྱག་ཧ་ལ་ལས། སེམས་ཅན་ཚང་མ་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་དེ་ནོ། སེམས་ཅན་ཚང་མ་རིགས་ཁམས་བདེ་བར་གཤེགས་པའི་སྙིང་པོའི་རང་བཞིན་ཅན་ཡིན་ནོ། སེམས་ཅན་ཚང་མ་སངས་རྒྱས་སི་རང་བཞིན་ཅན་ཡིན་ནོ། སེམས་ཅན་ཚང་མ་ལ་སངས་རྒྱས་སི་དེ་ནི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པ་ཡོད་མཁན་ནི་ཡིན་ནོ་ཟེར་ཏེ་ད་དེ་བོ་གསུང་བ་མཛད་ད་ཀྱག། ད་སྐྱོད་པ་སང་དེ་ཁ་ནས་དེ་ནི་ང་དང་ཡིན། ཀའོ་མདོ་མྱང་འདས་མྱ་ངན་ལས་འདས་པ་ཆུང་ངུ་ནི་ནང་སེམས་ཅན་ཐམས་ཅད་ནི་དེ་བཞིན་གཤེགས་པའི་སྙིང་པོ་ཅན་ཡིན་ནོ། འོ་དེ་གསུངས་པ་སང་ད་དེ་ཟུག་གི་ང་དང་ཡིན་མདོ་ནས་སངས་རྒྱས་སི་གསུང་བ་མཛད་དེ་ཡོད་པ་སང་། དེ་བས་ཁ་ནས་ད་ང་དང་ལུང་གི་སྒྲུབ་ཚུལ་གཅིག་ཡིན་ནོ། དེ་ནས་དེ་ན་གཙོ་བོ་ད་ང་དང་ཡིན་མདོ་སྡེ་རྒྱན་ནས་ན་ང་དེ་བཞིན་ཉིད་ནི་ཐམས་ཅད་ལ། ཁྱད་པར་མེད་ཀྱང་དག་གྱུར་པ། དེ་བཞིན་གཤེགས་ཉིད་དེ་ཡི་ཕྱིར། འགྲོ་ཀུན་དེ་ཡི་སྙིང་པོ་ཅན། ཟེར་ད་འོ་ད་དེ་གསུངས་པ་སང་སེམས་ཅན་ཚང་མ་ལ་དེ་ནི་ང་དང་ཁྱད་པར་མ་ནས་མེད་པ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པ་བོ་ཡོད་དེ་ཡིན་ནོ་ཟེར་ད་ད། ཀ་བོ་ང་དང་ཡིན་སངས་རྒྱས་སི་མདོ་ནང་རྗེས་འཇུག་མཁས་པའི་བསྟན་བཅོས་ཀུན་ནས་ན་དེ་ཟུག་གསུངས་ཏེ་འདུག་ཟེར་ད་ད་ལུང་གི་ཐོག་པའི་ཁ་ནས་ང་དང་སྒྲུབ་པ་ནོ། ད་དེའི་སྟེང་ནས། དེ་ནི་ལུང་གཅིག་པུ་ཞིག་མིན་པ། འོ་ད་དེ་ནི་ང་དང་རིགས་པའི་ཐོག་ནས་སྒྲུབ་པ་ནོ་ཧ་ལ་ལས་རིགས་པའི་ཐོག་ནས་སྒྲུབ་པ་ན་མཉམ་པོ། དེ་ནི་རིགས་པ་སྣ་ཁ་གསུམ་ཙམ་ཞིག་གསུང་བ་མཛད་ད་ནོ། གསུངས་པ་སང་ན་ད་དེ་རིགས་པ་སྣ་ཁ་གསུམ་པོ་དེ་ནི་མགོ་མ་ང་དང་ཆོས་སྐུ་སྟོང་ཉིད་ཀྱིས་སེམས་ཅན་ཐམས་ཅད་ལ་ཁྱབ་པའི་ཕྱིར་དང་། ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་དང་སེམས་ཅན་ཐམས་ཅད་ལ་རིགས་ཡོད་པའི་ཕྱིར་ཟེར་ཏེ་ད་རྒྱུ་མཚན་སྣ་ཁ་གསུམ་བཀོད་ད་མཛད་ད་ནོ། གསུངས་པ་སང་ད་ཆོས་སྐུ་སྟོང་ཉིད་ཀྱིས་སེམས་ཅན་ཐམས་ཅད་ལ་ཁྱབ་ཟེར་ཏེ་གསུངས་པ་ན་མཉམ་པོ། སངས་རྒྱས་ནི་ཆོས་སྐུ་ཡིན་ལ། ཆོས་སྐུ་ནི་སྟོང་ཉིད་ཡིན། སྟོང་ཉིད་ཀྱིས་སེམས་ཅན་ཐམས་ཅད་ལ་ཁྱབ་པའི་ཕྱིར་ན། དེ་ནི་སེམས་ཅན་ཐམས་ཅད་སངས་རྒྱས་ཀྱི་སྙིང་པོ་ཅན་ཡིན་ནོ་ཟེར་ཏེ་གསུངས་པ་ཟེར་ཏེ་འདུག་པ། ད་གསུངས་པ་སང་ཆོས་སྐུ་ཟེར་ནའང་ཡང་ན་སེམས་ཀྱི་རང་བཞིན་འོད་གསལ་ཞིང་དྲི་མ་མེད་པ་ཞུ་མཁན་ནི་ད་གནས་ལུགས་མཐར་ཐུག་པོ་ལ་དེ་ནི་ཆོས་སྐུ་ཟེར་ཏེ་ད་ཡེ་ཤེས་ཆོས་སྐུ་ཟེར་ཏེ་དེ་བོ་ལ་གོ་དགོས་ས་རྒྱག་ག། སྐོར་པ་ས་ནི་ད་ང་དང་དག་ས། དེ་ནི་ག་ཟུག་གི་ཆོས་ཆོ་ག་རེ་རྒྱུད་བླ་མའི་བསྟན་བཅོས་ཀུན་ནི་ནང་དེ་ནི་ང་དང་སེམས་ཀྱི་རང་བཞིན་འོད་གསལ་གང་ཡིན་པ། དེ་ནི་ནམ་མཁའ་བཞིན་དུ་འགྱུར་མེད་དེ། ཡང་དག་མིན་རྟོག་ལས་བྱུང་འདོད་ཆགས་སོགས། གློ་བུར་དྲི་མས་དེ་ཉོན་མོངས་མེད། ཉོན་མོངས་མེད་མི་འགྱུར་ཟེར་ཏེ་གསུངས་པ་ཟེར་ཏེ་འདུག། གསུངས་པ་སང་ད། སེམས་ཀྱི་རང་བཞིན་འོད་གསལ་ཞིང་དྲི་མ་མེད་པའོ། དེ་ནི་ག་ཟུག་དག་ས་ང་དང་དྲི་མ་དང་བཅས་ཏེ། དེ་ནི་ག་ཟུག་རྣམ་རྟོག་དང་འབྲེལ་ཡོད་མཁན་ནི་དེ་སེམས་ཀྱི་ཁོ་རང་དེ་ནི་ག་བོ་ཁྱད་ད་ན་རང་བཞིན་པོ་ཁོ་རང་ཡོད་དེ་ཡིན་ནོ། ད་དེ་ཙོགས་སེ་རང་བཞིན་ལ་ཡོད་མཁན་ནི་དེ་ནི་ག་བོ་སེམས་ཀྱི་རང་བཞིན་པོ། དེ་ནི་མ་ནི་ག་བོ། དེ་ནི་རང་བཞིན་རྣམས་དང་བྲལ་འབྲས་ཡོན་ཏན་དང་གསུངས་སོ། ད་སངས་རྒྱས་སི་དེ་ནི་མཚན་བཟང་པོ་32་དང་དཔེ་བྱད་བཟང་པོ་80་ཡི་རང་བཞིན་ཅན་ཡིན་མཁན། འོ་དེ་ཙོགས་སེ་དེ་ནི་རང་བཞིན་ཅན་ཡིན་མཁན་ད་ཡེ་ཤེས་ཆོས་སྐུ་ཟེར་མཁན་པོ་ན་དེ་ན་འོ་རང་ཁོ་རང་འགྱུར་ཏེ་ཡོད་ཡིན་ཀྱང་། དེ་གསུངས་པ་ས་ནི་དེ་ནི་ང་དང་། ད་དེ་ཙོགས་ཡེ་ཤེས་ཆོས་སྐུ་བོ་སེམས་ཀྱི་རང་བཞིན་ལ་ཡོད་པ་དེ་བོ་སེམས་ཅན་ཚང་མ་ལ་ཡོད་པ་སང་དེ་ནི་སེམས་ཅན་ཚང་མ་སངས་རྒྱས་སི་སྙིང་པོ་ཅན་ཡིན་ཟེར་ཏེ་ད་དེ་བོ་གསུངས་པ་ཀྱང་། ད། དེ་ནས་ཆོས་དབྱིངས་ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་ཟེར་ཏེ་གསུངས་ཀྱང་ད་ཡེ་ཤེས་ཆོས་སྐུ། དེ་ནི་ང་དང་ཡང་ད། ཁོའི་འབྲས་བུ་ཙོགས་པོ་ཡིན་ནོག་པ། ད་འབྲས་བུ་ཁོ་རང་གསལ་པོ་ཆ་མ་ཐུབ་པ་སེམས་ཀྱི་རང་བཞིན་ལ་ཡོད་པ་སང་དེ་བོ་གསལ་པོ་ཆ་མ་ཐུབ་པ། དེ་ནི་ང་དང་དག་ས་ག་བོ་ཁྱད་ད་གནས་སྐབས་པའི་རྐྱེན་སྣ་མིན་སྣ་ཚོགས་འཕྲད་དེ་དེ་བོའི་ཁ་ནས་བསྒྲིབས་ཏེ་ཡོད་པ་སང་དེ་ནི་དེ་ཙོགས་སེ་དེ་ནི་ག་བོ་ཁྱད་ད་ན་སྒྲིབ་པའོ། འོ་ད་ང་དང་མེད་མཁན་བཅོས་ཏེ། དེ་ཙོགས་སེ་སྒྲིབ་པ་བོ་སལ་ཅེས་བྱས་ནས་དེ་བོའི་སྒྲིབ་པ་བོ་དེ་ནི་ང་དང་སལ་མི་སལ་ཅིག་གི་ཁྱད་ཅིག་མ་ནི་མེད་ཀྱང་སྒྲིབ་པ་བོ་སལ་ཚར་བའི་སྟིང་ནས་དེ་ནི་ང་དང་འབྲས་བུ་ཡང་དག་པ་ཞིག་ཐོབ་ཅེས་ཅན་དུ་ཡོད་ཀྱག་པ། འོ་དེ་ཙོགས་སེ་དེ་ནི་ཐོབ་ཅེས་ཅན་ནི་དེ་ནི་ཀ་བོ་སངས་རྒྱས་པོ་ནང་ང་དང་སེམས་ཀྱི་རང་བཞིན་ལ་ཡོད་མཁན་ནི་སངས་རྒྱས་པོ་འོ་དེ་ཡིན་སྐབས་ལ་དེ་ནི་མ་ནི་ཁྱད་ཅང་གང་མེད་ཟེར་ཏེ་གསུངས་པ་ཟེར་ཏེ་ད་ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་ཟེར་ཏེ་གསུངས་ཡོད་ཀྱག། ད་ཆོས་ཉིད་དེ་བཞིན་ཉིད་ལ་དབྱེ་བ་མེད་པའི་ཕྱིར་གསུངས་པ་ན་མཉམ་པོ་ད་ནམ་རྒྱུན་ནི་དེ་ནི་རང་བཞིན་རྣམ་དག་གི་སངས་རྒྱས་དང་གློ་བུར་སྒྲིབ་དག་གི་སངས་རྒྱས་ཟེར་ཏེ་གསུངས་ནོག། གསུངས་པ་སང་ད་རང་བཞིན་རྣམ་དག་གི་སངས་རྒྱས་ཟེར་ནའང་ཡ་དེ་མ་ན་གློ་བུར་སྒྲིབ་དག་གི་སངས་རྒྱས་ཀ་བོ་ཡིན་ན་ཡང་གཉིས་ཀའི་རང་བཞིན་པོ་ལ་ཁྱད་མ་ནི་མེད་ཀྱག། གཉིས་ཀའང་སངས་རྒྱས་ཟེར་ནོག། ཀ་བོ་རང་བཞིན་རྣམ་དག་གི་སངས་རྒྱས་པོ་ལ་ཡོན་ཏན་གཉིས་པོ་མ་ཚང་དོག། གློ་བུར་སྒྲིབ་དག་གི་སངས་རྒྱས་པོ་ལ་ཡོན་ཏན་གཉིས་པོ་ཚང་དོག། ཁོ་གཉིས་ཀའི་ནང་ཚང་མཁན་དང་མ་ཚང་མཁན་དེ་ཟུག་ཡོད་ཀྱག་ཟེར་ན་ཅང་གང་མ་ནི་མེད་དེ་ནོག། གསུངས་པ་སང་། འདི་ལ་བསལ་བྱ་ཅི་ཡང་མེད། གཞག་པར་བྱ་བ་ཅུང་ཟད་མེད། གཞག་པར་བྱ་བ་ཅུང་ཟད་མེད། ཡང་དག་ཉིད་ལ་ཡང་དག་བལྟ། ཡང་དག་མཐོང་ནས་རྣམ་པར་གྲོལ། ཟེར་ཏེ་རྒྱུད་བླ་མའི་ནང་གསུངས་པ་མཛད་མཁན་ནང་བཞིན་ནི། ད་ཁོང་གཉིས་ཀའི་ཀ་བོ་ཁྱེར་ཏེ་ན་མཐར་ཐུག་གི་དེ་ནི་ག་ཟུག་ཡོན་ཏན་ཚང་མ་དེ་ནི་ང་དང་ལྡན་ཏེ་ཡོད་མཁན་སྒྲིབ་པ་ཚང་མ་སྤངས་ཚར་ཏེ་ཡོད་མཁན་ནི་དེ་གསལ་ཞིང་རིག་པའི་རང་བཞིན་ཅན་ནི་ད་འོ་དེ་ཡེ་ཤེས་ཆོས་སྐུ་ནང་དེ་ནི་སེམས་ཀྱི་རང་བཞིན་ལ་ཡོད་མཁན་ནི་དེ་ནི་ཀ་བོ་རང་བཞིན་རྣམ་དག་སངས་རྒྱས་གཉིས་ཀ་ལ་ཁྱད་མེད་ཟེར་ཏེ་གསུངས་པ་ནོག། འོ་དེ་ཁྱད་མེད་མཁན་བེ་བཞག་སྟེ། དེ་ནི་སེམས་ཅན་ཚང་མ་སངས་རྒྱས་སི་སྙིང་པོ་ཅན་ཡིན་ནོ་ཟེར་ཏེ་གཉིས་པ་བོ་དེ་གསུངས་ཀྱང་། ད་རྒྱུ་མཚན་གསུམ་པའི་ཀ་དེ་ནི་སེམས་ཅན་ཐམས་ཅད་ལ་རིགས་ཡོད་པའི་ཕྱིར་ཟེར་ཏེ་གསུངས་ནོག། ད་སེམས་ཅན་ཚང་མ་ལ་རིགས་ཡོད་ཟེར་ར་ན་མཉམ་པོ་དེ་ནི་རིགས་པོ་ག་ཟུག་བ་དེ་ནི་ཡོད་ཀྱག་ཟེར་ར་ན། འོ་ད་དེ་ནི་དེ་རིགས་པོ་ལ་དེ་ནི་ང་དང་ན་ག་ལྔ་ཙམ་ཞིག་ཕེས་ཏེ་གསུངས་ནོག་ཁ་ལ་ལས་ཀ་བོ་ཁྱེར་ཏེ་ན། དེ་ནི་ང་དང་དག་ས། ད་སེམས་ཅན་ཐམས་ཅད་ལ་རིགས་སྣ་ཁ་ལྔ་ཡོད་མཁན་པོ། དེ་ནི་ང་དང་ཡིན་དག་ས་ཐར་རྒྱན་ནི་ནང་ང་། རིགས་ཆད་རིགས་དང་མ་ངེས་རིགས། ཉན་ཐོས་རིགས་དང་རང་རྒྱལ་རིགས། ཐེག་པ་ཆེན་པོའི་རིགས་ཅན་ཏེ། ལྔ་ནི་སངས་རྒྱས་རིགས་ཅན་བསྡུས་ཟེར། དེ་ནི་རིགས་ཆད་པའི་རིགས་ནང་གཅིག། མ་ངེས་པའི་རིགས་ཞུ་མཁན་ནང་གཉིས། ཉན་ཐོས་ཀྱི་རིགས་དང་གསུམ། རང་རྒྱལ་གྱི་རིགས་དང་བཞི། ཐེག་པ་ཆེན་པོའི་རིགས་ཞུས་ཏེ་རིགས་སྣ་ཁ་ལྔ་ཡོད་ཀྱག། ད་དེ་སྐྱོད་པ་སང་རིགས་སྣ་ཁ་ལྔའི་ནང་ནས་ཁྱེད་དང་རིགས་ཆད་པ་ཞུ་མཁན་པོ་ག་ཟུག་ཞིག་ཡིན་ནོ་ཞུ་ན། འོ་ད་དེ་ནི་ང་དང་འཁོར་བའི་སྐྱོན་རྣམས་མཐོང་ཡང་སྐྱོ་བ་ཅུང་ཟད་མེད། སངས་རྒྱས་ཡོན་ཏན་ཐོས་ཀྱང་དད་པ་ཅུང་ཟད་མེད། སྡིག་པ་ལྷག་པར་སྤྱོད་ལ་ཁྲེལ་མེད་ངོ་ཚ་མེད་ཅིང་སྙིང་རྗེ་ཅུང་ཟད་མེད། སྡིག་པ་ལྷག་པར་སྤྱོད་ལ་འགྱོད་པ་ཅུང་ཟད་མེད། མི་དྲུག་འཛོམས་ལ་སངས་རྒྱས་སྐལ་བ་མེད་ཟེར་ཏེ་གསུངས་པ་མཛད་དེ་འདུག་བ། སྐྱོད་པ་སང་ད་དོན་དག་པོ་ཅི་ཡིན་ཀྱང་ཞུ་ན་དོན་དག་ཚོགས། དྲུག་ཚང་དགོས་ཤེས་ཅན་གྱི་ཡོད་ཀྱག། སྤྱིར་བཏང་ང་དང་ཅི་ནོག་ཟེར་ན་འཁོར་བ་བོ་སྐྱོ་ནས་རང་བཞིན་ཅན་ནོག། འཁོར་བའི་ནང་ང་དེ་ནི་སྡུག་བསྔལ་ཅིག་མ་ནི་བདེ་བ་ཅིག་མ་ནི་མེད་ཀྱག་པ། ཡིན་ན་ཡང་དེ་ནི་དེ་ཙོགས་སེ་སྡུག་བསྔལ་བོ་ལ་སྡུག་བསྔལ་ཡིན་མཁན་ཧ་མ་གོ་ས། སྡུག་བསྔལ་ཧ་གོ་ན་ཁོ་སྡུག་བསྔལ་ལ་དེ་ནི་ང་དང་ཐར་ཅེས་སི་བསམ་བློ་མ་ནི་འཁོར་ར་མ་ནོག། དེ་ཙོགས་མ་འཁོར་མཁན་ནི་རིགས་ནང་གཅིག། དེ་ནས་ང་དང་ཡིན། སངས་རྒྱས་ལ་དེ་ནས་བདེན་པའི་ཡོན་ཏན་ནི་རང་བཞིན་ཅན་དེ་རིགས་ཞུ་མཁན་ཚོ་ཡེ་ཤེས་ཆོས་སྐུ་ཡི་རང་བཞིན་ཅན་ཡོན་ཏན་ནི་རང་བཞིན་ཅན་ཡིན་ནོག་པ། དེ་ཙོགས་སེ་ཡོན་ཏན་ནི་རང་བཞིན་ཅན་ཡིན་མཁན་ལའང་དེ་ནི་ང་དང་ད་ང་དང་ཡིན་དམ་ཆོས་ཀུན་ནི་ནང་ཐོས་པ་ཅོས་ཏེ་ཧ་གོ་ན་མཉམ་པོ་དེ་བོ་ལ་དད་པ་མ་ནི་སྐྱེ་མེད་ཀྱག། གཉིས་དེ་ནས་དེ་ན་གཙོ་བོ་དེ་ནས་རང་རྒྱུ་མཚན་དུ་བྱས་ཏེ་ཁྲེལ་དང་གཞན་རྒྱུ་མཚན་དུ་བྱས་ཏེ་ངོ་ཚ་བྱས་ཏེ་ཟུག་མ་ནས་ཁྲེལ་དང་ངོ་ཚ་མ་ནས་མེད་མཁན། ད་དེ་ནས་སྡིག་པ་དེ་ནས་ག་ཟུག་ང་དང་སྙིང་རྗེ་དེ་ནས་ག་ཟུག་གལ་ཏེ་མ་ནས་མེད་མཁན། དེ་ནང་ནས་དེ་ནས་སྡིག་པ་ཀ་བོ་ང་དང་ཕ་བསད་པ་མ་བསད་པ་དགྲ་བཅོམ་པ་བསད་པ་རྒྱལ་བའི་སྐུ་ལ་ངན་སེམས་ཀྱིས་ཁྲག་ཕྱུང་བ། འོ་དེ་ནི་ང་དང་དེ་ན་ཚོ་དགེ་འདུན་གྱི་དབྱེན་བྱེད་དུ་ཡོད་མཁན་ཚོ་བ་ཚད་མེད་ལྔ་ཡི་ལས་བསགས་ཏེ་ཡོད་མཁན་དེ་ཙོགས་སེ་དེ་ནི་སྡིག་པ་མ་ནི་ཆེན་མོ་བསགས་ཏེ་ཡོད་མཁན་ཅིག་ཡིན་ན་ཡང་དེ་ཀུན་ལ་དེ་ནི་འགྱོད་པ་མ་ནི་མ་སྐྱེ་ག་ནི་མི། འོ་དེ་ཙོགས་སེ་དེ་ནི་ང་དང་དོན་དག་དྲུག་པོ་ཚང་སྟེ་ཡོད་ན་དེ་འོ་དེ་ནི་ཅི་ནོ་ཟེར་ན་མཉམ་པོ་རིགས་ཆད་པའི་རིགས་ཡིན་ནོ། ད་རིགས་ཆད་པ་ཞུ་ན་མཉམ་པོ་གནས་སྐབས་ཁོ་ནི་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་སི་དེ་ནི་ཆ་རྐྱེན་འཛོམས་པོ་མ་སླེབས་པ་ཡིན་ནོ། དེ་ལམ་ཀུན་ནས་ཁ་སླེབས་མ་ཐུབ་པ་ཡིན་ནོ། དེ་ན་ཡིན་མཁན་པའི་བཞག་སྟེ་འོ་ད་དེ་ནི་རིགས་ཆད་དེ་ཡིན་ནོ་ཟེར་ཏེ་གསུང་བ་ནོ། མ་ནི་གཞན་སེམས་ཅན་ཚང་མ་སངས་རྒྱས་སི་རང་བཞིན་ཅན་ཡིན་པ་སང་ན་ཁོའང་དེ་ནི་ནམ་ཞིག་ན་དུས་ཡུན་རིང་མོ་རིང་མོ་ཞིག་ལས་སྟིང་ནས་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ཡོད་དེ་ཡིན་ནོ་ཟེར་ཏེ་འོ་ད་དེ་བོ་གསུང་བ་ནོ། རིགས་ཆད་རིགས་ཞུ་མཁན་པོ། ད་མ་ངེས་པའི་རིགས་ཞུ་མཁན་པོ་དེ་ནི་ཁོ་ཅང་ངེས་པ་ཞིག་མ་ནི་མེད་དེ་ནོ། བར་བར་རི་ག་ང་དང་ཐེག་པ་ཆེན་པོའི་དགེ་བའི་བཤེས་གཉེན་དང་འཕྲད་དེ་ཐེག་ཆེན་ནི་ལམ་མ་ཡོང་ང་ནོ། བར་རི་ག་ཡང་ཁོ་ཐེག་ཆེན་ནི་ལམ་མ་ཡོང་ན་ཡང་ཐེག་དམན་ནི་དེ་ནི་དགེ་བའི་བཤེས་གཉེན་རིགས་འཕྲད་དེ་དེ་ལམ་པོ་རྒྱལ་ལ་ཚོར་ར་ན་མཉམ་པོ་ཐེག་དམན་ནི་ལམ་མ་སོང་དང་ག་འདྲ་ཡོང་ང་ནོ། སོང་པ་སང་ཁོ་ཅང་མ་ནི་ངེས་པ་མ་ནི་མེད་ཀྱག། འོ་དེ་བོ་ལ་དེ་ནི་རིགས་མ་ངེས་པ་ཞུ་ཡོད་ཀྱག། ད་དེ་སྟེང་ནས་ཁྱེད་ལྟ་ན་ཉན་ཐོས་ཀྱི་རིགས་ཞུ་མཁན་པོ་ནོ། ད་ཉན་ཐོས་ཀྱི་རིགས་ཟེར་མཁན་པོ། དེ་ནི་ང་དང་ད་འཁོར་བའི་སྡུག་བསྔལ་མཐོང་ནས་ཅིག། དེ་ནི་ང་དང་མྱ་ངན་འདས་ལ་མངོན་པར་དད། སེམས་ཅན་དོན་ལ་མི་དགའ་བ། རྟགས་གསུམ་ལྡན་པ་ཉན་ཐོས་རིགས་ཟེར་ཏེ་གསུང་བ་མཛད་དེ་འདུག་བ། འོ་དེ་གསུངས་པ་ད་ཉན་ཐོས་པ་ཀུན་ནི་དེ་ནི་ག་ཟུག་ང་དང་འཁོར་བའི་སྐྱོན་ཚང་མ་ཀ་བོ་དེ་ནི་ང་དང་མེ་ཡི་འོབས། དུག་སྦྲུལ་གྱི་ཚང་། སྲིན་མོའི་གླིང་། འོ་དེ་ཙོགས་སུ་དེ་ནི་མ་ནི་ད་སྡུག་བསྔལ་ལས་རང་བཞིན་ཅན་ཅིག་མ་ནི་མི་རུ་བསམ་སེ་དེ་སྡུག་བསྔལ་ཚང་མ་ལ་མ་ནི་འཇིགས་ཏེ། འོ་ད་ཨི་ཙོགས་སྡུག་བསྔལ་ལས་ན་ང་མ་ནི་སྡུག་བསྔལ་མེད་ར་ག་ཟུག་ལའང་ཐར་དགོས་ཤེས་ར་བསམ་མཁན་ནི་དེ་ནི་ཁོ་སྡུག་བསྔལ་ནས་ཐར་ཅེས་སི་ཐར་པའི་གོ་འཕང་ཐོབ་ཅེས་སི་དེ་ནི་ང་དང་བསམ་བློ་འཁོར་ཏེ། དེའི་སྟེང་ནས་དེ་ནི་ག་ཟུག་ང་དང་ད་སེམས་ཅན་ནི་དོན་རྒྱ་ཆེན་མོ་དེ་ཙམ་ཅིག་ང་དང་ཅོ་ཡ་མེད་ཀྱག་པ་ཡིན་ནའང་དེ་ནི་སེམས་ཅན་ནི་དོན་དེ་ཙམ་ཅིག་མ་ནི་རྒྱ་ཆེན་མོ་ཅོ་ཅེས་ལ་ཐད་པོ་མེད་མཁན་ནི་དེ་ཙོགས་སི་རིགས་ཀུན་ལ་དེ་ནི་ཉན་ཐོས་སི་རིགས་ཟེར་ཏེ་ཟེར་ར་ནོ། ད་དེ་ནི་ལྟེ་བའི་ཁ་དོན་དག་གསུམ་ལྟེ་བའི་ཁ་དེ་ནི་ང་དང་ད་རང་སངས་རྒྱས་སི་རིགས་ཞུ་མཁན་པོ་དེ་ནི་ག་ཟུག་ང་དང་སློབ་དཔོན་གསང་བ་དང་གཅིག་པུར་དབེན་པ་ལ་དགའ་བ་ཟེར་ཏེ་ཞུ་ནོ། ད་རང་ཡིན་དེ་ནི་ཀ་བོ་ཚེ་སྔོན་མ་བསོད་ནམས་རྒྱ་ཆེན་མོ་བསགས་མཁན་པའི་བྱས་སེ་དག་ས་མི་ཚེ་ཁ་དེ་ཙམ་ཅིག་དེ་ནི་ང་དང་སློབ་དཔོན་དམིགས་བསལ་ལས་བསྟེན་དགོས་ཤེས་མེད་མཁན་དང་གསང་བའི་ཚུལ་ལུ་བསྟེན་མཁན། འོ་དེ་ནི་ང་དང་ལུས་འདུ་འཛི་ལ་དབེན་པ་སེམས་རྣམ་རྟོག་ལ་དབེན་པ་ཟེར་ཏེ་ད་ང་དང་པད་མ་ནི་ཆ་ཧ་ཆོག་པའི་ཉག་ག་ཉོག་པའི་མང་པོ་ཡོད་ས་ལ་དེ་ནི་མ་འདུག་ཅེས་ས་མ་ནི་ཐད་པོ་མེད་མཁན་དེ་ཟུག་གི་རིགས། འོ་ད་དེ་ནི་དོན་དག་ད་རེས་ཉན་ཐོས་ལ་ཡོད་མཁན་ནི་རྒྱུ་མཚན་གསུམ་པའི་ཁ་ད་རུང་གཉིས་བསྣན་ཏེ་ད་དེ་ཙོགས་པའི་དེ་ནི་ང་དང་དོན་དག་ལྔ་ཚང་སེ་ཡོད་མཁན་པོ་ལ་དེ་ནི་རང་རྒྱལ་ལས་རིགས་ཟེར་ཏེ་ཞུ་བ་ནོ་ཟེར་ཏེ་གསུངས་ནོ། འོ་ད་དེ་ནི་དེ་ཙོགས་སེ་དེ་ནི་ད་ཐེག་པ་དེ་ནི་ང་དང་ཉན་ཐོས་ཐེག་པ་དང་རང་རྒྱལ་གྱི་ཐེག་པ་ཞུ་མཁན་པོ་གཉིས་པོ་དེ་ཡིན་ཀྱག། ད་དེའི་སྟེང་ནས་དེ་ནི་ང་དང་ཐེག་པ་ཆེན་པོ་ཟེར་མཁན་པོ་ཡོང་བ་ཀྱག་ད། སོང་པ་སང་ནས་ད་ཐེག་པ་ཆེན་པོ་ཟེར་མཁན་པོ་ལ་དེ་ནི་མདོ་མེད་ན་ང་དབྱེ་བ་ངོ་བོ་རྣམ་གྲངས་དང་གཞན་ལས་ཁྱད་པར་རྒྱུ་མཚན་དང་རྣམ་པ་རྟགས་དང་དོན་སྒྲུབ་ཀྱི་ཐེག་པ་ཆེན་པོའི་རིགས་བསྡུས་སོ་ཟེར་ཏེ་གསུངས་པ་ཟེར་ཏེ་འདུག་བ། ད་སོང་པ་སང་ནས་ཐེག་པ་ཆེན་པོའི་དེ་ནི་རིགས་ལ་གོ་མ་དབྱེ་བ་ཡོད་དེ་ནོ། དབྱེ་བ་བོ་ཅི་ནོ་ཟེར་ན་མཉམ་པོ་ད་རིགས་ཀྱི་དབྱེ་བ་རང་བཞིན་གྱི་གནས་རིགས་དང་ཡང་དག་པར་སྒྲུབ་པའི་རིགས་ཟེར་ཏེ་ན་ག་གཉིས་སུ་ཡོང་བ་དེ་ཡང་། ད་དེའི་སྟེང་ནས་དེ་ནི་ང་དང་ཐེག་པ་ཆེན་པོའི་རིགས་ཀྱི་ངོ་བོ་ཟེར་ན་མཉམ་པོ་ཐེག་པ་ཆེན་པོའི་རིགས་ཀྱི་ངོ་བོ་དེ་ནི་རིགས་ཀ་བོ་ཁྱེད་ལྟ་ན་དང་པོ་རང་བཞིན་གནས་རིགས་ཀྱི་ཟེར་མཁན་པོ་ཁྱེད་ལྟ་ན་དེ་ནི་སངས་རྒྱས་སི་ཆོས་ཁོ་འབྲས་བུ་ཕུན་སུམ་ཚོགས་པ་ཐོབ་ཐུབ་ཅེས་ཅན་ནི་ནུས་པ་ཡོད་མཁན། དེ་ནི་དེའང་མ་གོ་མ་ནས་ཁོ་རང་ཡོད་མཁན་ཅིག་ནང་དེ་ནི་ཁོ་མ་ནས་རང་ཡིན་དེ་ནི་རང་བཞིན་ནི་ཁོ་རང་ཐོབ་ཐུབ་ཅེས་ཅན་པོ་ལ་དེ་ནི་ཀ་བོ་ཁྱེད་ལྟ་ན་ད་རང་བཞིན་གནས་རིགས་ཟེར་ཏེ་ཞུ་ཡོད་ཀྱག། ཡང་དག་པར་སྒྲུབ་པའི་རིགས་ཟེར་མཁན་པོ་སངས་རྒྱས་སི་དེ་ནི་ད་འབྲས་བུ་དེ་ཙོགས་སུ་ཐོབ་ཅེས་ཅན་ནི་ནུས་པ་དེ་ནི་སྔོན་མ་སྔོན་མ་དགེ་བའི་རྩ་བ་མ་མང་པོ་ཅིག་ལ་གོམས་འདྲིས་ཤུགས་ཆེན་མོ་སོང་སྟེ་ཡོད་མཁན་པའི་བྱས་ཏེ་དེ་ནི་ང་དང་ཐོབ་ཐུབ་ཅེས་ཅན་ནི་ནོ། འོ་དེ་ཙོགས་པོ་དེ་ནི་ཀ་བོ་ད་ཐེག་པ་ཆེན་པོའི་རིགས་ཀྱི་ངོ་བོ་ཞུ་མཁན་པོ་ལ་རང་བཞིན་གནས་རིགས་དང་དེ་ནི་ཡང་དག་པར་སྒྲུབ་པའི་རིགས་ཟེར་ཏེ་ན་ག་གཉིས་ཏེ་འོ་དེ་ཟུག་ཞིག་གོ་དགོས་ཟེར་ཀྱག། ད་དེ་སྟེང་ནས་དེ་ནི་ཐེག་པ་ཆེན་པོའི་རིགས་ཀྱི་རྣམ་གྲངས་ཞུ་ན་མཉམ་པོ་ད་དཔེ་དོན་དག་གཅིག་གཅིག་ཡིན་མཁན་ལ་མིང་མང་པོ་ཡོད་མཁན་པོ་ལ་གོ་དགོས་ས་ནོག། ད་སོང་པ་སང་ ཏེ་བོ་ལ་ཏེ་ནེ་ང་དང་རིགས་ཀྱི་རྣམ་གྲངས་པོ་ལ་རིགས་ཀ་ཏེ་ནེ་རིགས་ཨང་ཟེར་ར་ནོག། བར་བར་བར་རི་ཀ་ས་བོན་ཟེར་ར་ནོག། བར་རི་ཀ་ཏེ་ནེ་ང་དང་ཁམས་ཨང་ཟེར་ར་ནོག། བར་རི་ཀ་རང་བཞིན་ཨང་ཟེར་ར་ནོག་ཟེར། ད་གསུངས་པ་སང་དོན་དག་པོ་ཏེ་ནེ་ད་ནི་ང་དང་སེམས་ཅན་ལ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་ནི་ནུས་པ་ཡོད་མཁན་པོ་ལ་མིང་སོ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 ་ནེ་ཏེ་ཟུག་ཡོད་དེ་ནོག་ཟེར་ཏེ་གསུངས་པ་མཛད་དེ་ཀྱག། ད་ཏེ་ཏེ་ནེ་ཐེག་ཆེན་ནི་རིགས་པོ་ཁྱེར་ཏེ་ན་ད་གཞན་ཏེ་ནེ་ཀ་བོ་ཐེག་པ་ཚང་མའི་སང་ཁྱད་པར་དུ་འཕགས་པ་ཡིན་པའི་རྒྱུ་མཚན་ཟེར་ཏེ་ད་ཏེའི་རྒྱུ་མཚན་པོ་གསུངས་པ་ན་མཉམ་པོ་ཏེ་ནེ་ཉན་ཐོས་དང་རང་སངས་རྒྱས་སོགས་ཤིག་ཡིན་ནའང་འོ་ད་ཏེ་ནེ་གཙོ་བོ་ད་འཁོར་བའི་སྡུག་བསྔལ་ལ་ཏེ་བོ་འཇིགས་ཏེ་ཏེ་བོ་ཐར་ཅེས་སི་ཕི་ཡ་ཏེ་ནེ་འཁོར་བའི་གཙོ་བོར་གྱུར་པའི་བདག་འཛིན་མ་རིག་པ་ཟེར་མཁན་པོ་ད་ཉོན་མོངས་པའི་སྒྲིབ་པ་ཟེར་ན་འོ་ད་ཏེ་བོ་ཏེ་ནེ་གཙོ་བོ་སྤང་ཐུབ་པ་ནོག། ཏེ་སྤངས་ཏེ་ཏེ་ནེ་ང་དང་ད་འཁོར་བ་ལས་ཐར་ཏེ་འགོག་པའི་སྙོམས་འཇུག་ཙམ་ཞིག་ཐོབ་ཐུབ་པ་ཀྱག། ད་རང་ད་ཀ་བོ་ཁྱེར་ཏེ་ན་ཐེག་པ་ཆེན་པོའི་རིགས་ཡིན་ན་ཏེ་བོའི་སང་ཚ་ལྷག་པ་ཅི་ཡོད་ཀྱག་ཞུ་ན་ཏེ་ནེ་བདག་འཛིན་མ་རིག་པ་སྤང་ཅེས་གཅིག་པོ་ཙམ་མན་པ་ཏེའི་ས་བོན་དྲུངས་ནེ་ཏེ་ནེ་ཀ་བོ་ཁྱེར་ཏེ་ན་མ་ནེ་མེད་མཁན་ཅོས་ཏེ་འཁོར་བ་ལ་འཁོར་ཅེས་སི་སྒྲིབ་པ་ཙམ་ཞིག་མ་ནེ་མན་པ་ཏེ་ནེ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་སི་ཕི་ཡ་སྒྲིབ་མཁན་ནི་ཏེ་སྒྲིབ་པའང་ཁྱེར་ཏེ་ན་མ་ནེ་རྩ་བ་བ་དག་ནེ་ཁོ་རང་མེད་མཁན་ཅོས་ཏེ་སྤང་ཐུབ་པ་ནོག། ད་ཏེ་བོ་སྤང་ཐུབ་ཅེས་ཅན་ནི་ནུས་པ་བོ་ཏེ་ནེ་ཐེག་པ་ཆེན་པོའི་ལམ་མ་ཉམས་ལེན་ཅོས་ཏེ་མ་ནེ་སྤང་ཐུབ་ཅེས་མེད་ཀྱག་གསུངས་པ་སང་ཏེ་ནེ་ཐེག་པ་ཆེན་པོའི་རིགས་ཟེར་མཁན་པོ་ལ་ད་ཉོན་སྒྲིབ་དང་ཤེས་སྒྲིབ་གཉིས་ཀ་སྤང་ཐུབ་པ་ནོག། ཐེག་དམན་ཟེར་མཁན་པོ་ལ་ཉོན་སྒྲིབ་ཙམ་ཞིག་མ་ནེ་སྤང་ཐུབ་པ་མ་ནོག། ཏེ་བོ་སྤངས་ཏེ་ཏེ་ནེ་ང་དང་ཐར་པའི་གོ་འཕང་ཙམ་ཞིག་མ་ནེ་ཐོབ་ཐུབ་པ་མ་ནོག། ད་ཐེག་པ་ཆེན་པོའི་རིགས་ཡིན་ན་ཏེ་ནེ་ཉོན་སྒྲིབ་དང་ཤེས་སྒྲིབ་གཉིས་ཀ་སྤངས་ཏེ་འོ་ད་ཏེ་ནེ་ང་དང་མཐར་ཐུག་གི་ཀ་བོ་ཁྱེར་ཏེ་ན་ཐར་པ་ང་དང་མི་གནས་པའི་མྱང་འདས་ཆེན་པོ་ཟེར་མཁན་པོ་ཐོབ་ཐུབ་པ་ནོག། ད་སྲིད་ཞི་གཉིས་ཀའི་མཐའ་ལས་གྲོལ་ཐུབ་པ་ནོག་ཟེར་ཏེ་འོ་ད་ཏེ་ཡིན་མཁན་པའི་བྱས་ཏེ་ད་རིགས་ཚང་མའི་སང་རྒྱལ་ཤོས་པོ་ད་ཐེག་པ་ཆེན་པོའི་རིགས་ཟེར་མཁན་པོ་ཡིན་ནོག་ཟེར་ཏེ་འོ་ད་ཏེ་བོ་གསུངས་པ་མཛད་དེ་ཀྱག། སྐྱོད་པ་སང་ད་ཏེ་ཙོགས་སེ་ཏེ་ནེ་ང་དང་ཐེག་པ་ཆེན་པོའི་རིགས་ཀྱི་ཏེ་ནེ་ཐེག་ཆེན་ནི་རིགས་པོ་ཁྱེར་ཏེ་ན་ཐེག་དམན་ནི་རིགས་ཡ་ཏེ་ན་ཙོགས་རིགས་གཞན་ནི་སང་ཁྱད་པར་དུ་འཕགས་པ་ཡིན་པའི་རྒྱུ་མཚན་ཏེ་བོ་གསུངས་པ་ནོག། ད་ཡིན་ནའང་ཚང་མའི་སང་ཁག་ཆེན་མོ་ཏེ་བོའི་གནས་སྐབས་ལ་ཏེ་ནེ་ང་དང་ད་ཐེག་པ་ཆེན་པོ་མ་རྩ་ཆེན་མོ་ཡིན་འཇིགས་པོ་ཡིན་ང་ཅན་ཡིན་ཟེར་ཏེ་ཏེ་ནེ་ང་ཅག་ཐེག་པ་ཆེན་པོའི་ཆོས་ལ་མ་ནེ་སློབ་སྦྱོང་ཅོ་ཡ་མེད། ཐེག་དམན་ནི་ཆོས་ཚང་མ་ང་ཅག་སློབ་སྦྱོང་ཅོ་ཅེས་མེན་ཟེར་ཏེ་ཏེ་ཙོགས་ཏེ་ནེ་ཐེག་པ་དམན་པའི་ལྟ་ན་མཛད་མཁན་ནི་ལམ་གུན་ལ་ང་དང་མཐོང་ཆུང་ཅོ་ཅེས་དང་ཏེ་བོ་ལ་ཏེ་ནེ་ང་དང་མ་དྲ་བཏང་ཅེས་མ་ནེ་མེད་དེན་ཀྱག་ཧ་ལ་ལེ། ཅི་ཡ་ཞུ་ན་ལམ་མི་ཚིར་རིམ་པ་ཞིག་ཁ་མེད་ཀ་མེད་ཀ་གོ་ས་ནོག། གོ་མ་ང་དང་གོ་མ་ནེ་ཀ་བོ་འཁོར་བ་ལ་སྐྱོ་བ་སྐྱེས་ཏེ་ངེས་འབྱུང་སྐྱེས་ཏེ་ཏེ་ནེ་ཏེ་ནང་ནེ་ཁྱེར་ཏེ་ན་ད་ང་དང་ངན་སོང་གི་སྡུག་བསྔལ་ཚང་མ་ལ་བདེན་པའི་རང་ང་དང་ལས་འབྲས་ལ་ཡིད་ཆེས་ཏེ་ཏེ་བོའི་ཁ་ནེ་ངན་སོང་གི་སྡུག་བསྔལ་ལ་འཇིགས། ཏེའི་ཁ་ནེ་ཏེ་ནེ་ང་དང་ཀུ་ལེ་ཀུ་ལེ་ཆོས་སི་ཉམས་ལེན་ཅོས་སེ་ཚིར་ཀ་མཐོན་པོ་ནེ་ཁ་ལེབ་བེན་ཅིག་ན་མཉམ་པོ་འཁོར་བའི་སྡུག་བསྔལ་ལ་འཇིགས། འཁོར་བའི་ནང་ནེའང་ཏེ་ནེ་ཀ་བོ་ང་དང་འཁོར་བའི་ཏེ་ནེ་ང་དང་རྩ་བར་གྱུར་པའི་བདག་འཛིན་མ་རིག་པ་སྤངས་ཏེ་ཏེ་ཡ་བརྟེན་ཏེ་ཏེ་ནེ་ཀ་ཟུག་ང་དང་ཐར་པ་ཐོབ་པ་མཛད་མཁན་ནི་ཏེ་ཙོགས་སེ་ཏེ་ནེ་ཀ་ཟུག་ང་དང་ཏིང་ངེ་འཛིན་ནི་བདེ་བའང་ཏེ་ཙོགས་སི་བདེ་བ་མཐར་ཐུག་པ་ཞིག་མི་རུག། ཏེ་སོང་པ་ད་བདེ་བ་མཐར་ཐུག་པ་དགོས་ཤེས་འདུག་བསམ་མཁན་ནི་ཏེ་ནེ་ཏེ་བདེ་བ་ཐོབ་ཅེས་སི་ཕི་ཡ་ཏེ་ནེ་ནུས་པའོ་མེད་ཀ་མེད་ཐེག་ཆེན་ནི་ལམ་ནེ་མ་ནེ་མེད་པ་སང་ད་ཐེག་ཆེན་སེམས་བསྐྱེད་ཏེ་བོ་བླངས་ཏེ་ཏེ་ནེ་ང་དང་བྱང་ཆུབ་སེམས་དཔའི་སྡོམ་པ་ནེ་བཟུང་སྟེ་ད་ཏེ་བོ་ང་དང་སྤང་ཅེས་སི་ཚིར་ཀ་ནེ་ཀ་ཡོང་དགོས་ས་ནོག་པ། མ་གོ་མ་ནེ་ང་དང་ཏེ་ནེ་ཐེག་པ་དམན་པའི་ལམ་མ་ད་ཏེ་བོ་ང་དང་མ་ནེ་ཡང་བཙོག་པོ་ངན་པ་ཡིན་ནོག་ཟེར་ཅེས་སི་རིགས་མ་ནེ་མེད་ཀྱག། སོང་པ་སང་ཨི་བོ་ལ་ནམ་རྒྱུན་ནེ་ཏེ་ནེ་ང་དང་སྨོན་ལམ་སྔོན་དུ་སོང་བའི་བྱང་ཆུབ་སེམས་དཔའ་གསུང་བ་མཛད་དེ་ཏེ་ནེ་ཀ་བོ་ཉན་ཐོས་དང་རང་སངས་རྒྱས་སི་ལམ་ཚིར་ཀ་སྔན་ལ་སོང་སྟེ་ཏེ་ཁ་ནེ་བྱང་ཆུབ་སེམས་དཔའི་ལམ་མ་འཛུལ་ཅེས་ཅན་ཡོད་དེ་ནོག། ཏེ་བོའི་ཚིར་ཀ་ནང་བཞིན་ཅིག་གསུང་བ་མཛད་དེ་ཀྱག། འོ་ཏེ་ན་ནང་གཙོ་བོ་ཆེ་ཤོས་པོ་ང་དང་ཐེག་པ་ཆེན་པོ་ཡིན་འགྲོ་ཐེག་པ་དམན་པ་ཡིན་འགྲོ་སུ་ཞིག་ཡིན་ནའང་ཏེ་ནེ་ད་བདེན་པའི་རང་ཁོ་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཅེས་སི་ཏེ་ནེ་ང་དང་ཚིར་ཀ་འོ་ནེ་ཁ་ཡོང་མཁན་ཅིག་ཡིན་ན་སུ་དང་སུ་ཞིག་ཡིན་ན་ཏེ་ནེ་རྒྱལ་ལ་ཞིག་ཡིན་ནོག་མ་ནེ་ཏེ་བོ་ལ་ཏེ་ནེ་ང་དང་རྒྱལ་ལ་མེན་ནོག་ཟེར་ཅེས་དང་ཏེ་ཙོགས་སེ་ཐེག་པ་དམན་པའི་གཞུང་གུན་ལ་ཏེ་ནེ་ང་དང་མ་ནེ་མ་དྲ་བཏང་ཅེས་དང་ཐེག་པ་དམན་པའི་ལམ་ཉམས་ལེན་ཅོ་མཁན་གུན་ལ་ཏེ་ནེ་ང་དང་བདེན་པའི་རང་བཙོག་པོ་ངན་པ་ཞུ་ཅེས་མ་ནེ་མེད་དེ་ཀྱག། ཏེ་སོང་པ་རྗེ་བཙུན་མི་ལ་རས་པས་ད་ཏེ་ནེ་ང་དང་བ་རེ་ག་འོ་ཏེ་ཙོགས་ཐེག་པ་འོང་ལ་ང་དང་འགྲིག་ག་མི་རུག་ཟེར་ཏེ་སྐྱོན་བརྗོད་ཅོ་ན་ཏེ་ནེ་རང་བདེན་པའི་མ་ནེ་ད་ངན་སོང་བ་ལྟུང་ཅེས་ཅན་ནི་ཏེ་ནེ་མ་ལྟུང་བ་ཕོག་ཡིན་ཟེར་ཏེ་གསུང་བ་མཛད་དེ་འདུག་པ། ཏེ་སོང་པ་སང་ཏེ་ནེ་མ་ཁག་ཆེན་མོ་ཡིན་ཀྱག། འོ་ཏེ་ཟུག་བྱས་ཏེ་ད་ང་དང་གཞན་ལ་ཕན་ཁྱད་པར་དུ་འཕགས་པའི་རྒྱུ་མཚན་གསུང་བ་མཛད་མཁན་པོ་ཏེ་ཟུག་ཤིག་ཡིན་ཀྱག། ད་ཏེའི་སྟེང་ནེ་ད་ཐེག་པ་ཆེན་པོའི་རིགས་ཀྱི་རྣམ་པ་ཟེར་ར་ན་མཉམ་པོ་རིགས་ཀྱི་རྣམ་པ་བོ་ལ་ཏེ་ནེ་རྣམ་པ་སད་པ་དང་མ་སད་པ་ཟེར་ཏེ་སྣ་ཁ་གཉིས་ཕེ་ནོག། ད་ཏེའི་ནང་ཏེ་ནེ་ཀ་བོ་འགལ་རྐྱེན་བཞི་ནང་བྲལ་ཏེ་མཐུན་རྐྱེན་གཉིས་སུ་འགྲུབ་པ་ན་མཉམ་པོ་ཏེ་ནེ་ཏེ་བོའི་ཁ་ནེ་རིགས་སད་པ་འགྱུར་ར་ནོག། ཏེ་ཙོགས་སེ་འགལ་རྐྱེན་བཞི་དང་མཐུན་རྐྱེན་གཉིས་འགྲུབ་ཐུབ་པ་མེད་ན་ཏེ་ནེ་རིགས་མ་སད་པ་ཟེར་མཁན་པོ་ལེབ་བ་ཀྱག། སོང་པ་སང་ནེ་ད་ཏེ་བོ་ན་ཏེ་ནེ་ང་དང་འགལ་རྐྱེན་བཞི་ཅི་ཡིན་ཀྱག་ཞུ་ན་མི་ཁོམ་པར་སྐྱེ་བ་དང་ཟེར་ཏེ་གསུང་བ་མཛད་དེ་འདུག་པ། ང་དང་བདེན་པའི་མདང་དེ་རིང་དུས་ལ་ཆོས་སི་ཚིར་ཀ་འོ་ནེ་ཁ་ཆ་ཅེས་ཅན་ནི་ལམ་ལྟ་ན་མཛད་མཁན་མ་མང་པོ་ཡོང་ང་ནོག། ཡིན་ནའང་ང་དང་ཆོས་ཞུ་ཅེས་སི་དུས་མ་ནེ་མ་ཐོབ་མཁན་མ་མང་པོ་ཡོད་དེ་ནོག། སྤྱི་ཡོངས་ནས་ང་དང་དེ་ནི་མི་ཁོམ་པའི་གནས་བརྒྱད་ཟེར་ཏེ་ད་དམྱལ་བ་ཡི་དྭགས་དུད་འགྲོ་དང་ཀླ་ཀློ་ཚེ་རིང་ལྷ་དང་ནི། ལོག་ལྟ་སངས་རྒྱས་ཀྱིས་སྟོངས་པ། ལྐུགས་པ་འདི་དང་མི་ཁོམ་བརྒྱད་ཟེར་ཏེ་གསུང་བ་མཛད་དེ་ནོག། དེ་བས་ཁ་ནོན་མ་དང་དེ་རིང་དུས་ལ་ང་དང་ཀ་བོ་འགལ་རྐྱེན་མ་མང་པོ་ཞིག་འཕྲད་དེ་མི་ཁོམ་ཅེས་ཆོས་ཅོ་ཅེས་ལ་སྐལ་བ་མ་ནེ་མེད་མཁན་ཆོས་ཅོ་ཅེས་ལ་ལོང་མ་ནེ་མེད་མཁན་ཁོམ་མ་ནེ་མེད་མཁན་འོ་དེ་བོ་ལ་མི་ཁོམ་པ་ཞུ་ནོག། དེ་ཙོགས་སེ་དེ་ནི་ང་དང་མི་ཁོམ་པའི་གནས་ཟེར་ནང་ད་མི་ཁོམ་པ་སྐྱེ་བ་དང་གཅིག། དེ་ནི་བག་མེད་པ་ཟེར་ཏེ་ཞུ་ནོག། ཅི་གཅིག་པུ་ཁྱེར་ཏེ་ན་ང་དང་དེ་ནི་མ་ནེ་ཁོམ་མ་ཡོད་ན་ཡང་བདེན་པའི་རང་ང་དང་ཚིར་ཀང་ནུ་ཀ་བདེ་མོ་ཅོས་སེ་མ་ནེ་འགྲུལ་མ་ཐུབ་པ། དེ་ནི་ཀ་ཟུག་ང་དང་ཡང་ང་ཡང་ངེ་ན་མཉམ་པོ་ཡ་དེ་ན་ཚོ་བ་དེ་ནི་ང་དང་གཅིག་ནང་གཅིག་གི་འགྲན་བསྡུར་ཅིག་ན་མཉམ་པོ་ཆོས་ཅོ་དང་ཅེས་ཅན། འོ་དེ་བོ་མ་ནེ་དེ་ནི་མ་བདེན་པའི་རང་མ་ནེ་འོས་པ་མ་ནེ་མེད་ཀྱག་ཁ་ལ་དེ་ཚོ་བག་མེད་པ་དང་། དེ་ནས་ལོག་པར་ཞུགས་པ་ཞུ་རོ། ལམ་ལོག་པའི་ནང་གོ་སོང་དང་ཅེས་སེ་འཇིགས་སྣང་ཆེན་མོ་ཡིན་ཀྱང་། མདང་དེ་རིང་དུས་ལ་དེ་ནི་ང་དང་བདེན་པའི་ལམ་བདེ་མོ་ཞིག་ཅོས་ཏེ་རང་ཏན་ཏན་ཅོས་ཏེ་བསམ་བློ་བཏང་སྟེ་འགྲུལ་ཤེས་ཡ་མེད་ན་དེ་ནི་ལམ་ལོག་པའི་ཁ་ཁྲིད་མཁན་མ་ནེ་གང་སྟེ་ཡོང་ནོག་བ། འོ་དེ་ནི་ལམ་ཡང་དག་པ་ཞིག་བསྟན་ནས་མཛད་མཁན་པོ་དེ་ནི་མ་ནེ་རེ་བ་ཉེས་པ་མ་ནེ་མཐོང་བ་མ་ནོག། ལམ་ལོག་པའི་ནང་ཁྲིད་མཛད་མཁན་པོ་ཉི་མའི་ནང་ཁུ་བ་མ་མང་པོ་ན་མང་པོ་ཐུབ་བ་ནོག། འོ་དེ་སོང་པ་སང་དེ་ནི་ང་དང་ད་གྲོགས་ངན་པ་ཡིན་འགྲོ་ཅི་དང་ཅི་ཞིག་ཡིན་ནའང་དེ་ཚང་མ་དེ་ནི་ང་དང་ལམ་ལོག་པའི་ནང་ཁྲིད་བཏང་ཅེས་སི་འཇིགས་སྣང་ཡོད་མཁན་དང་གསུམ། དེ་ནས་སྒྲིབ་པའི་ཉེས་པའོ་ཟེར་ཏེ་ད། སྒྲིབ་པའི་ཉེས་པ་ཞུ་ན་མཉམ་པོ་དེ་ཙོགས་སེ་དེ་ནི་ག་ཟུག་ང་དང་ལམ་མི་ལོག་པའི་ལམ་ཀུན་ལ་ཆ་ན་མཉམ་པོ་དེ་ལ་བརྟེན་ཏེ་དེ་ནི་ང་དང་རང་བཞིན་ནི་ཁོ་དགེ་བའི་ལམ་རྒྱལ་ལ་ཞིག་སྒྲུབ་མ་ཐུབ་པ། དེ་ནི་རང་མི་དགེ་བའི་ལས་མ་མང་པོ་ཞིག་བསགས་ཏེ་ཡོད་པ། འོ་དེ་ཙོགས་སེ་དེ་ནི་ང་དང་ཉེས་པ་མ་མང་པོ་ཞིག་བསགས་ཡིན་གྱི་ན་བསགས་ཡིན་ཆ་ཀྱང་ཧ་ལ་ལས་དེ་ཙོགས། ད་མཐུན་རྐྱེན་འགལ་རྐྱེན་བཞི་དེ་ནང་འདྲ་འགལ་རྐྱེན་བཞི་བོ་མ་ནེ་མ་འཕྲད་པ་ཀ་བོ་ཁྱེར་ཏེ་ན་ཆོས་ཅོ་ཅེས་ལ་ཁོམ་ཡོད་མཁན་གཅིག། དེ་ན་ཚོགས་པ་དེ་ནི་ང་དང་ཡིན། ད་དེ་ནི་ག་ཟུག་ང་དང་བག་མེད་དེ་ལས་ལ་མ་ནེ་མ་ཡེངས་མཁན་ནམ་ཡིན་ནའང་དེ་ནི་དྲན་ཤེས་བག་དང་ལྡན་ཏེ་ཡོད་མཁན་ཧ་ལས་དྲན་པ་ནང་ཤེས་བཞིན་གཉིས་ཀ་ཆོས་སུ་ཐོབ་པའི་ཀ་བོར་ཐུབ་མཁན། འོ་དྲན་པ་དང་ནི་ཤེས་བཞིན་གྱིས། ཐམས་ཅད་འབད་པས་སྲུངས་ཤིག་ཅེས། བདག་ནི་དེ་དག་ཐལ་མོ་སྦྱོར་ཟེར་ཏེ་ད་རྒྱལ་སྲས་ཞི་བ་ལྷས་བྱང་ཆུབ་སེམས་དཔའི་སྤྱོད་འཇུག་གི་ནང་གསུངས་མཁན་ནང་བཞིན་ནི་ད་ང་དང་བག་ཡོང་ཅེས་ཟེར་བའི་དྲན་པ་ནང་ཤེས་བཞིན་དགོས་ས་ཀྱང་དྲན་པ་དང་ཤེས་བཞིན་དང་མཉམ་པོ་འབྲེལ་ཏེ་འོ་ད་དེ་ནི་ང་དང་དེ་ནི་བདེན་པའི་ཆོས་སི་ལམ་མི་ཁ་ཡོང་མཁན། དེ་ན་གཙོ་བོ་དེ་ནི་ང་དང་ལམ་ལོག་པ་མ་ཞུགས་པ་དེ་ནི་ལམ་ཡང་དག་པའི་ལམ་མ་ཞུགས་མཁན་ཐེག་པ་ཆེན་པོའི་ལམ་མ་ཞུགས་མཁན་དེ་ཚོ་གི་དེ་ནི་ང་དང་ད་ཐེག་ཆེན་སེམས་བསྐྱེད་ནི་བཏང་སྟེ་དེ་ནི་ང་དང་ཉམས་ལེན་ནི་ཚིར་ཀ་རྒྱལ་ལ་ན་མཉམ་པོ་ཅོ་ཐུབ་མཁན་དེ་བའང་དེ་ནི་ང་དང་ད་ཅི་ཆོག་ག་རེ་གྲངས་ཀ་ཙམ་ཞིག་ནང་དེ་ནི་ང་དང་འགྲན་བསྡུར་ཙམ་ཞིག་གི་ཕི་ཡ་མ་སོང་བ་རང་སེམས་མི་ཐོག་པའི་ཀ་ཁྱད་ག་ཟུག་ག་སླེབས་ཅེ་ན་དེ་ཚོ་གི་ཐོག་པའི་ཀ་ནི་ད་ང་དང་ཆོས་དགེ་བ་རྒྱལ་ལ་ཞིག་སྒྲུབ་ཐུབ་མཁན། དེ་ནས་དེ་སྟེང་ནས་ད་དེ་བོ་ཅོ་ཐུབ་ན་ད་འདི་སྒྲིབ་པའི་གཉེན་པོ་ཟེར་མཁན་པོ་འགྱུར་ར་ནོག། ད་སྒྲིབ་པའི་ཉེས་པ་མ་ནེ་མེད་པ། ད་སོང་པ་སང་ནས་སྒྲིབ་པའི་ཉེས་པ་བོ་ག་ཟུག་བ་ཟེར་ན་ཧ་མ་གོ་མཁན་པའི་བཞག་སྟེ་ཡོང་བ་ཀྱང་རྒྱུས་མ་སོང་མཁན་པའི་བཞག་སྟེ་ཡོང་བ་ཀྱང་དྲན་ཤེས་མ་བསྟེན་མཁན་པའི་བཞག་སྟེ་ཡོང་བ་ཀྱང་དེ་ཙོགས་སུ་དེ་ནི་ང་དང་རང་རྒྱུས་ཤར་ན་ཧ་གོ་ན་མཉམ་པོ་དྲན་ཤེས་བསྟེན་ཐུབ་པ་ཀྱང་རང་གི་སེམས་པ་བོ་དེ་ནི་སེམས་པ་ཆེན་མོ་ཅན་ཅིག་འགྱུར་ཐུབ་པ་ཀྱང་དེ་བའི་བཞག་སྟེ་དེ་ནི་ཆོས་སི་ཚིར་ཀ་ན་ཁ་བདེ་མོ་ཆོས་སི་ད་ང་དང་ཡོང་ཐུབ་པ་ཀྱང་། འོ་དེ་ཙོགས་སེ་མོ་ན་ཡོང་ཐུབ་པས་ན་ད་ཅི་ནོག་ཟེར་ན་ཐེག་པ་ཆེན་པོ་ད་དེ་ནི་རིགས་ཅན་ཟེར་མཁན་པོ་དེ་བའི་ཀ་ན་ཧ་གོ་ཐུབ་པ་ནོག་ཅོ་ནོག་ད། ཆེན་པོའི་ལམ་མ་འཛུལ་ན། ད་ཐེག་པ་ཆེན་པོའི་ལམ་མ་འཛུལ་ན་དེ་ནི་ག་ཟུག་བ་ང་དང་རྒྱུས་ཆ་ཀྱང་ཅོ་ན་ད་ཐེག་པ་ཆེན་པོའི་རིགས་ཀྱི་རྟགས་ཟེར་ཏེ་ད་ཐེག་ཆེན་རིགས་ཡིན་མཁན་པོ། ད་དེ་བོ་ལ་བྱང་ཆུབ་སེམས་དཔའི་རིགས་མཚོན་པར་བྱེད་པའི་ད་མཚན་མ་ད་དེ་བོ་གལ་ཏེ་ཆོས་བཅུའི་མདོའི་ནང་གསུངས་པ་ཟེར་ཏེ་འདུག། བྱང་ཆུབ་སེམས་དཔའ་བློ་ལྡན་གྱི། རིགས་ནི་མཚན་མ་དག་ལས་ཤེས། དུ་བ་ལ་ནི་མེ་ཤེས་དང་། ཆུ་སྐྱར་ལ་ནི་ཆུ་ཡིན་ནོ། ད་བྱང་ཆུབ་སེམས་དཔའི་རིགས་ཅན་ཟེར་མཁན་པོ་དེ་ནི་ང་དང་ཕི་ལོག་ནས་ཧ་གོ་ཅེས་ཡོད་དེ་ནོག། ཁོའི་སྤྱོད་པ་ལ་ལྟས་ཏེ། དཔེར་ན་ང་དང་ཕི་ལོག་ཨར་རྟགས་ཀ་བོ་རིའི་རྒྱབ་ཅིག་ནས་དེ་ནི་ང་དང་དུད་པ་མང་པོ་བིང་ཡ་ན་དེ་བའི་ཁ་མེ་ཡོད་མཁན་ཧ་གོ་ཐུབ་བ་ནོག། ཆུ་ཡ་ན་སྐྱ་ནས་སེམས་ཅན་ཆུ་སྐྱར་ཆ་ན་དེ་བའི་ཁ་ཆུ་ཡོད་མཁན་ཧ་གོ་ཐུབ་བ་ནོག། དེ་ན་ཚོ་བ་བྱང་ཆུབ་སེམས་དཔའི་རིགས་ཅན་ཡིན་ནོག་ག་མེན་ནོག། ཐེག་པ་ཆེན་པོའི་ཆོས་སི་ཉམས་ལེན་ཅོ་མཁན་ཡིན་ནོག་ག་མེན་ནོག་ཟེར་མཁན་པོ་ཕི་ལོག་བ་ང་དང་སྤྱོད་པ་ལ་ལྟས་ཏེ་ཧ་གོ་ཐུབ་བ་ནོག་ཟེར་ཏེ་ད་དེ་བོ་གསུངས་པ་ཟེར་ཏེ་འདུག་བ། འོ་དེ་སྐྱོད་པ་སང་ད་དེ་ཙོགས་སེ་དེ་ནི་ང་དང་ཧ་གོ་ཅེས་སི་ཕི་ཡ་ད་གཙོ་བོ་ཁྱེར་ཏེ་ན་དེ་ནི་ག་ཟུག་དེ་བོ་གསུངས་པ་ཟེར་ཏེ་འདུག་བ། ད་དག་ས་ཅི་ལོ། ཆོས་བཅུའི་མདོའི་ནང་། མི་རྩུབ་བརླང་པ་མ་ཡིན་ལ། གཡོ་དང་སྒྱུ་ནི་རྣམ་སྤངས་ཤིང་། སེམས་ཅན་ཀུན་ལ་རབ་དང་བ། དེ་ནི་བྱང་ཆུབ་སེམས་དཔའ་ཡིན། གསུངས་སོ། ད་ང་དང་བདེན་པའི་རང་ང་དང་ཅི་ཅོ་ག་རེ། ད་གོ་མ་ད་ང་དང་དེ་ནི་སེམས་མ་ནི་སེམས་མི་ཐོག་པའི་ཁ་ནས་ཡིན་འགྲོ། ལུས་སུ་ཐོག་པའི་ཁ་ནས་ཡིན་འགྲོ། མ་དེ་ནི་ང་དང་ཕི་ལོག་ནས་མིའི་རྣམ་འགྱུར་ཁྱེར་ཏེ་ན་རྩོག་པོ་མ་ནི་མ་ཡིན་མཁན་ཅིག་རྣམ་འགྱུར་པ་བདེ་མོ་རྒྱ་ལ་འཇམ་པོ་ཡོད་མཁན་ཅིག་ཧ་ལ་རྣམ་འགྱུར། དེ་ན་གཙོ་བོ་ངག་གི་ཐོག་ནས་ཡིན་ན་ངག་མ་ནི་འཇམ་པོའི་རང་བཞིན་ཅན་ཡིན་མཁན། སྤེ་ར་མ་ནི་བདེ་མོ་ན་མཉམ་པོ་བཏང་ཤེས་མཁན། མི་ཡ་དེ་ནི་ང་དང་ཅུ་ཅི་ཚང་མར་བསྟུན་ཏེ་སྤེ་ར་བཏང་ཤེས་མཁན་དེ་ཟུག་གི་དེ་ནི་མ་མི་མཁས་པ་རྒྱ་ལ། དེ་ན་ནའང་དེ་ནི་གཙོ་བོ་ཆེ་བོ་སེམས་མི་རང་བཞིན་པོ་ཁོ་རང་ཞི་ཞིང་དུལ་བ་དེ་ཟུག་ཡོང་བ་ནོག། འོ་དེ་སོང་པ་སང་ནི་དེ་ནི་དེ་ན་ན་སེམས་མི་ན་ནི་གཡོ་སྒྱུ་མ་ནི་ཆུང་ཡིན་མཁན། འོ་དེ་ནི་ཁ་ཚུགས་གཡོ་བ་དང་སྒྱུ་བ་ཞུ་ན་དེ་ནི་ཁ་ཚུགས་ང་དང་ རང་ང་དེ་ནི་ཀ་བོ་སྐྱོན་ཙམ་ཅིག་ཡོད་ན་དེ་ཚང་མ་སྦས་ཏེ་བོར་ཅེས་དང་། རང་ང་མ་ཤེས་ན་དེ་ནི་ང་དང་ཤེས་མདོག་ཅོས་སེ་ཏང་ཅེས་དེ་ཟུག་མ་ནི་མེད་པ། སྐྱོན་ཡོད་མཁན་ཚང་མ་དེ་ནི་རང་ཆོས་སི་ཉམས་ལེན་ཚིར་ཁ་མཐོན་པོ་ནི་ཁ་སླེབས་པ་ན་མཉམ་པོ་དེ་ནི་ང་དང་རང་སྐྱོན་ཙམ་ཅིག་ཡོད་ན་ཕི་ལོག་ག་ཕིང་ཐུབ་བ་ཀྱག། ང་དང་ཆོས་སི་ཚིར་ཁ་ཡ་ལེ་ཁ་སླེབས་མ་ཐུབ་མཁན་པའི་ཆ་སེ་རང་སྐྱོན་ཙམ་ཅིག་ཆེན་མོ་ཡོད་ནའང་སྦས་ཏེ་བོར་ར་ནོག་བ། ཆུང་ཅིག་ཡོད་ནའང་སྦས་ཏེ་བོར་ར་ནོག་བ། འོ་དེ་ཚང་མ་ཅི་ཡིན་ནོག་ཟེར་ན་རང་ངི་སེམས་མི་དེ་ནི་ནུས་པ་ཆེན་མོ་མ་བཏང་མཁན་པའི་སྐྱོན་ཡིན་ཅེས་འདུག་བ། དེ་ནི་ཀ་བོ་བདེན་པའི་ཆོས་སི་ཚིར་ཁ་མཐོན་པོ་ནི་ཁ་སླེབས་པ་ན་མཉམ་པོ་དེ་ནི་གཞན་མ་དེ་ནི་ག་ཟུག་ང་དང་ང་ཨི་བོ་ཤེས་ས་ཟེར་ཏེ་དེ་ནི་མ་ནི་མ་བསྟན་མཁན་ནི་དེ་ཟུག་གི་ད་སྦས་པའི་རྣལ་འབྱོར་པ་ཟེར་མཁན་ཙོགས་ཡོང་བ་ཀྱག། འོ་དེ་ཙོགས་སུ་དེ་ནི་རང་དེ་ནི་ག་ཟུག་ཤེས་ས་ནང་ད་རུང་ང་ཤེས་ས་མེད་ཟེར་མཁན་ནི་དེ་ཟུག་གི་ང་དང་ཁེངས་པ་སྐྱོང་སེ་ཡོད་མཁན། འོ་དེ་ཙོགས་ཡོང་བ་ཀྱག། སོང་པ་སང་དེ་ཙོགས་དེ་ནི་ང་དང་གཡོ་སྒྱུ་མ་ནི་མེད་མཁན་ཞུ་ནོག། དེ་ཟུག་བྱང་ཆུབ་སེམས་དཔའ་ཡིན་ན་དེ་ཟུག་ཡོང་ང་ནོག། ད་ནི་སེམས་ཅན་དེ་ནི་ཀུན་ལ་མ་དེ་ནི་ཀ་བོ་བྱམས་པ་ནང་བརྩེ་བ་ཡོད་མཁན་དེ་ཟུག་གི་དེ་ནི་ང་དང་སེམས་ཅན་ཚང་མ་ལ་བདེ་བ་འདོད་པ་དང་སྡུག་བསྔལ་མི་འདོད་པ་གཅིག་ཡིན་ནོག་བསམ་སྟེ། སེམས་ཅན་ཚང་མའི་ཕི་ཡ་ཁྱེད་ལྟ་ན་བྱམས་པའི་སེམས་དང་སྙིང་རྗེའི་སེམས་དེ་ཙོགས་སེ་བྱང་ཆུབ་ཀྱི་སེམས་རིན་པོ་ཆེ་ནང་ལྡན་ཏེ་ཡོད་མཁན་པོ་ཡིན་ན། འོ་ད་དེ་ནི་དེ་བོ་ཅི་ནོག་ཟེར་ན་ད་དོན་དག་པོ་གཙོ་བོ་མིའི་གཤིས་རྒྱུད་བཟང་པོ་ཅན་ཅིག་ཡོད་ན་དེ་བོ་དེ་ནི་བྱང་ཆུབ་སེམས་དཔའ་ཟེར་མཁན་པོ་རང་བཞིན་ནི་གྱུར་ཏེ་ཡོད་དེ་ནོག། འོ་ད་མིའི་གཤིས་རྒྱུད་བཟང་པོ་ཟེར་མཁན་པོ་མི་སུ་དང་སུ་ཞིག་ཡིན་ནའང་ཅོ་ཉན་ཅེས་ཡོད་དེ་ནོག། ཁྲི་ཁ་འདུག་མཁན་ནི་བླ་མ་མཐོན་པོ་ཞིག་ཡིན་ན་མ་ནི་དེ་ནི་ང་དང་གཤིས་རྒྱུད་བཟང་པོ་ཅོ་ཉན་ཅེས་མེད་ཀྱག། ང་ཞ་ཡོག་ག་ས་ཡོག་ག་འདུག་མཁན་ནི་དེ་ན་ན་ང་ཞ་སྐྱེས་པའི་ལུས་རྟེན་མེན་བུད་མེད་ལི་ལུས་རྟེན་ཡིན་ཟེར་ཏེ་དེ་ཚོ་རང་ན་རང་ང་དེ་ནི་ག་ཟུག་སེམས་མ་ནི་ཞུམ་མ་ནི་མ་ཞུམ་པ་ཧ་ལ་ལེ། སོང་པ་སང་དེ་ནི་རྣལ་འབྱོར་གྱི་དབང་ཕྱུག་རྗེ་བཙུན་མི་ལ་རས་པས་དེ་ནི་ཁྱེད་འདིར་ཚོགས་ཀྱི་ཕོ་མོ་སྤུན་ལྔ་པོ་ཚེ་འདིར་སྐྱེ་བ་དམན་ལགས་ཀྱང་བྱང་ཆུབ་སེམས་ལ་ཕོ་མོ་མེད་ཟེར་ཏེ་གསུངས་པ་ཟེར་ཏེ་འདུག། ད་ཁྱེད་ཅག་བུ་མོ་ཚང་མ་དེ་ནི་འདི་ཁ་ཡོངས་སུ་ཡོད་མཁན་ཆོས་ཉན་མཁན་ཁྱེད་ཅག་འོན་དེ་ནི་བདེན་པའི་རང་སྐྱེ་བ་དམན་པ་ཡིན་ནོག་པ། ཡིན་ན་ཡང་སྐྱེ་བ་དམན་པ་ཡིན་ནོག་ཟེར་ཏེ་ཅང་དེ་སེམས་པ་ཆུང་ཆོག་གོ་ཞེས་མེད། ཅི་ཡ་ཞུ་ན་ཁྱེད་ཅག་ཚང་མ་བྱང་ཆུབ་པའི་སེམས་སྒོམ་ཐུབ་པས་ན་བྱང་ཆུབ་པའི་སེམས་རང་སེམས་རང་བཞིན་ལ་ཡོད་དེ་ནོག། དེ་བོ་ཁྱེད་ཅག་ཚང་མ་ལའང་བྱང་ཆུབ་པའི་སེམས་ལྡན་ཅེས་ཡོད་ཀྱག། བྱང་ཆུབ་སེམས་ཅིག་ལྡན་ན་དེ་ནི་དེ་བོ་ལ་དེ་ནི་ང་དང་སྐྱེས་པ་ཕོ་བོ་ནང་སྐྱེས་པ་དེ་ནི་བུད་མེད་དེ་ནོག་ཟེར་ཏེ་དེ་ཚོ་ང་དང་ཁྱད་མ་ནི་མེད་ཀྱག། བྱང་ཆུབ་སེམས་ལ་མ་ནི་ཁྱད་མེད་མཁན་ཡིན་ཟེར་ཏེ་གསུངས་པ་ཟེར་ཏེ་འདུག། སོང་པ་སང་ནི་འོ་དེ་ཚོ་བྱང་ཆུབ་པའི་སེམས་རིན་པོ་ཆེ་ང་དང་སུའི་རྒྱུད་ལ་སྐྱེས་ནའང་དེ་བོ་དེ་ནི་བྱང་ཆུབ་སེམས་དཔའ་དང་སེམས་མ་གྱུར་ར་ནོག། འོ་དེ་ཙོགས་སེ་ཡོད་ན་དེ་ནི་ཅི་ནོག་ཟེར་ན་སེམས་པའི་རང་བཞིན་ཁོ་རང་ཀ་བོ་མིའི་གཤིས་རྒྱུད་བཟང་པོ་ཅན་དེ་ཟུག་ཁོ་རང་མིའི་དེ་ནི་རྒྱལ་ལ་ཞིག་སྤྱི་ཚོགས་ནང་ཡོང་ང་ནོག་ཟེར་ཏེ་གསུངས་ང་ནོག། སོང་པ་སང་ད་ང་དང་ཚང་མ་ཆོས་སྤྱོད་ཆོས་སི་ལམ་མ་ཡོང་བ་ང་ཅག་དཔེ་ཆ་ལྟ་ཟེར་ན་ཅི་ཕི་ཡ་ལྟ་སོང་ཟེར་ན་བདེན་པའི་ཆོས་ན་ཁོ་ང་དང་དཔེ་ཆ་ལྟ་ཅེས་པོ་སློབ་སྦྱོང་འཇིག་རྟེན་ནི་སློབ་སྦྱོང་ཙམ་ཞིག་མིན་པ་དེ་ནི་འཇིག་རྟེན་ལས་འདས་པའི་སློབ་སྦྱོང་ཞིག་ཡིན་ནོག། དེ་སོང་པ་སང་ནི་རང་ཡང་གཙོ་བོ་ཁྱེད་ན་སེམས་ཞི་ཞིང་དུལ་བ་ཆ་ཅེས་སི་ཕི་ཡ་སློབ་སྦྱོང་ཅོས་ཏེ་ནོག། སེམས་ཞི་དུལ་ཆ་ཅེས་སི་ཕི་ཡ་ཕྱག་དཔེ་གཟིགས་ཏེ་ནོག། སེམས་དེ་ནི་ང་དང་རྒྱལ་ལ་ཆ་ཅེས་སེམས་མི་རྣམ་རྟོག་སེལ་ཅེས་སི་ཕི་ཡ་དེ་ནི་ང་དང་ཕྱག་དཔེ་འོ་ནི་ནང་ང་དེ་ནི་ག་ཟུག་རིགས་ལམ་ཚང་མ་ཡི་ནང་ཁུ་སྦྱོང་བརྡར་ཅོ་ཡ་ནོག། འོ་དེ་སོང་པ་དེ་ཚང་མ་དེ་ནི་ཆོས་སི་ཉམས་ལེན་ཡིན་ནོག་བ། རྩོད་པ་རྩོད་མཁན་པོ་ཆོས་སི་ཉམས་ལེན་མ་ནོག། དེ་ནི་ང་ཅག་ཕྱག་ཕུལ་མཁན་པོ་ཆོས་སི་ཉམས་ལེན་ཡིན་ཟེར་ཅེས་མ་ནི་མེད་ཀྱག། རྩོད་པ་རྩོད་དེ་ནང་བསམ་པ་བཟང་པོ་ན་མཉམ་པོ་རྩོད་པ་རྩོད་དེ་ན་རྩོད་པ་རྩོད་མཁན་པོའང་ཉམས་ལེན་དེ་ན་འོ་རང་ཡིན་ནོག། ཕྱག་དཔེའང་ཐུགས་བསམ་བཟང་པོ་ན་མཉམ་པོ་ཕྱག་དཔེ་གཟིགས་ན་ཕྱག་དཔེ་གཟིགས་མཁན་པོའང་ཉམས་ལེན་དེ་ན་རང་ཡིན་ནོག། དེ་ནི་སྒོམ་མི་ཉམས་ལེན་ཁྱོང་ན་ད་དེ་བས་སང་དེ་ནི་ཉམས་ལེན་དེ་ན་འོ་རང་འགྱུར་ཏེ་ནོག། མ་ནི་མེད་ཀ་མེད་ཉམས་ལེན་ཅོ་མཁན་ཡིན་ནོག་ཟེར་ན་དེ་ཁ་འདོན་དགེ་སྦྱོར་ཅོ་མཁན་ཅིག་ནང་དེ་ནི་མ་ཎི་ནང་ཕྲེང་བ་ཁུར་ཏེ་ཡོད་མཁན་གཅིག་པོ་ཞིག་ལ་དེ་བོ་ལ་དེ་ནི་ང་དང་ཁ་འདོན་དགེ་སྦྱོར་ཅོ་མཁན་ཡིན་ནོག་ཟེར་ཏེ་ཆོས་པ་དེ་བོ་ཡིན་ནོག་ཟེར་ཏེ་མཛུབ་བཙུགས་ཅེས་མ་ནི་མེད་དེ་ནོག། སོང་པ་སང་ཆོས་སི་ཚིར་ཀ་འོ་ནི་ཁ་ཆོས་སི་ཚིར་ཀ་འོ་ན་དེ་ནི་ང་དང་ཐོས་བསམ་སྒོམ་གསུམ་ཀ་བོ་དང་པོ་ང་དང་དེ་ནི་ཐོས་པ་རྒྱལ་ལ་ཅོས་དེ་ཁ་ནས་དེ་ནི་བསམ་པ་དེ་ཁ་ནས་དེ་ནི་སྒོམ་པའི་ཉམས་སུ་བླངས་ཏེ་མེད་ནས་དེ་ནི་མགོ་མ་ནས་རྐྱང་སེ་དཔེ་ཆ་མ་ནི་མ་ལྟ་ང་ཅག་སྒོམ་རྒྱབ་ཡིན་ཟེར་ན་ཡོང་ཅེས་མེད་ཀྱག། མགོ་མ་ནས་ང་ཅག་མ་ནི་ཐོས་པ་མ་ནི་མ་ཅོ་བསམ་བློ་བཏང་ཟེར་ན་ཡོང་ཅེས་མེད་ཀྱག། མགོ་མ་དེ་ནི་ང་དང་ཐོས་པ་ཅོ་དགོས་ས་ཀྱག། ཙམ་ཉན་མཁན་ཕྱག་དཔེ་སྦྱང་དགོས་ས་ཀྱག། ཕྱག་དཔེ་འོ་དེ་ཙོགས་ཙམ་ཞིག་ང་དང་སྦྱང་ཐུབ་པས་ན་དེ་ནི་རང་ཧ་གོ་ཐུབ་ན་ཧ་གོ་མཁན་པོ་ཁྱེད་དང་རང་སེམས་ཐོག་སྦྱར་ཐུབ་པས་ན་དེ་བོ་དེ་ནི་ཉམས་ལེན་རང་འགྱུར་ཐུབ་པས་དེ་ནོག་བ། འོ་དེ་སྐྱོད་པ་སང་ད་ངེད་ཅག་མི་སྐྱ་ཙོགས་ཤིག་ཡིན་ནའང་བདེན་པའི་ཆོས་ལ་མ་ནི་སློབ་སྦྱོང་མཛད་དགོས་ཤེས་མ་ཁག་ཆེན་མོ་ན་ན་ཆེན་མོ་ཡིན་ནོག། མདང་དེ་རིང་དུས་ལ་སུ་ཚང་མ་དེ་ནི་ངན་མ་ཙོགས་ཤིག་ཟེར་ཏེ་འགྲིག་ག་མ་ནོག། ཅི་ཚང་མ་རེ་རེ་ནས་རེ་རེ་ནས་རྒྱུ་མཚན་འདྲི་ཡ་ནོག། ཅི་ཕི་ཡ་ཅོས་ཏེ་ནོག། ཀ་ཕི་ཡ་ཅོས་ཏེ་ནོག། ཅི་ཕན་ཐོགས་ཡོད་ཀྱག་ཟེར་ཏེ་མ་དྲིས་པ་སང་དེ་ནི་དེ་དྲི་ཅེས་སི་དྲི་བའི་ལན་ཚང་མ་ཀ་བོ་ཡོང་ན་ཡོང་ནོག་ཟེར་ན་ད་ང་དང་ཕྱག་དཔེ་ཡོང་ན་ན་ཡོང་ནོག། བསྟན་བཅོས་ཀུན་ནས་ན་ཡོང་ནོག། འོ་སངས་རྒྱས་སི་གསུང་ཟབ་མོ་ནས་ན་ཡོང་ནོག། དེ་བོ་ལ་ང་དང་ཐོས་པ་མ་ནས་ཅོ་ཡ་མེད་ན་ཀ་ནས་ཧ་གོ་ཅེས་མེད་ནོག། འོ་དེ་སོང་པ་ད་ཐོས་པ་ཟེར་མཁན་པོ་མི་སྐྱ་ཡིན་ན་ཅོ་དགོས་ཤེས་ནོག། དེ་ནི་སྤྱི་ཚོགས་ལ་ཞབས་ཞུ་ཞུ་མཁན་སུ་དང་སུ་ཞིག་ཡིན་ན་ཅོ་དགོས་ཤེས་ནོག། ཆོས་ཅོ་ཅེས་མ་ཚད་པའི་དེ་ནི་ཕྱག་དཔེ་གཟིགས་དགོས་ཤེས་ཅན་མ་ཁག་ཆེན་མོ་ནང་ནས་ཆེན་མོ་ཡིན་ཀྱང་ཞུ། འོ་དེ་སྐྱོད་པ་སང་དེ་ནི་ངེད་ཅག་ཐོས་བསམ་སྒོམ་གསུམ་མཛད་ཅེས་ལ་མ་སྤྲོ་སྣང་ཆེན་མོ་འདུག། དེ་ནི་ཚང་མ་ལ་དགའ་བའི་རྗེས་སུ་ཡི་རང་ཞུ་ཡོད། དུས་དང་བསྟུན་ཏེ་ང་དང་གོམ་པ་སྤོ་དགོས་ཤེས་མ་ཁག་ཆེན་མོ་ནོག། དེ་ནི་དེ་ཚོ་མ་ནི་མེན་པ་ང་དང་མདང་དེ་རིང་སྒམ་ཡུལ་ཚང་མའི་ནང་ང་དེ་ནི་ག་ཟུག་ང་དང་ཆོས་ལ་མ་ནི་ཐུགས་སྣང་ཆེན་མོ་ཅན་མ་མང་པོ་འདུག། ང་ཞ་ཕྱག་ཕུལ་ལེ་ང་ཞ་དེ་ནི་ཧ་གོ་མི་རག་ཟེར་མཁན་ན་མང་པོ་འདུག། སྤྱི་ཡོངས་ནས་ཕྱག་ཕུལ་ལེ་འགྲོ་ཧ་གོ་སྟེ་ཕུལ་ལེ་འགྲོ་ཧ་མ་གོ་ཕུལ་ལེ་འགྲོ་ཁོ་ཕྱག་ཕུལ་བ་ཙམ་ཞིག་གི་དགེ་བ་ཡོད་དེ་ནོག། འོ་དེ་ནི་ཚོ་མ་ཎི་བཏོན་པ་ཙམ་ཞིག་གི་དགེ་བ་ཡོད་དེ་ནོག། ཡིན་ནའང་ཧ་གོ་བ་དང་རྒྱུས་སོང་བ་དང་རྒྱུ་མཚན་ཤེས་པའི་ཐོག་ནས་ཕྱག་ཕུལ་བ་དང་མ་ཎི་བཏོན་པ་དེ་ཀུན་ལ་དེ་ནི་མ་ནི་ཁྱད་པར་མ་ཆེན་མོ་ཡོད་དེ་ནོག། འོ་དེ་སོང་པ་སང་ད་ཡོད་དགོས་ཤེས་ཅན་ནི་དེ་ནི་དེའི་རྒྱུ་མཚན་ཚང་མ་གཙོ་བོ་དེ་ནི་མདོ་ནང་བསྟན་བཅོས་ཀུན་ནི་ནང་ཡོང་བ་ནོག་མ་ནི་གཞན་ང་དང་ཁྲོམ་ཀུན་ནི་ཡོང་བ་མ་ནོག། དེ་ཙམ་ཞིག་སོང་པ་སང་འོ་དེ་བོ་མ་ནི་ཁག་ཆེན་མོ་ཡིན་ཀྱང་ཞུ། དེ་ན་ན་འཇིག་རྟེན་ནི་སློབ་སྦྱོང་བ་ན་དེ་ཙམ་ཞིག་ཡོང་བ་མ་ནོག། འཇིག་རྟེན་ལས་འདས་པའི་སློབ་སྦྱོང་བ་ནང་ལ་ཡོང་བ་ནོག། འོ་དེ་སྐྱོད་པ་སང་དེ་ནི་ངེད་ཅག་འོ་ནས་ཡི་ཚིར་ཀ་འོ་ནས་ཁ་ཐུགས་སྣང་བོར་ཅེས་སུ་ལ་མ་ཐད་པོ་ཚོར་དེ་ནི་དོ་རུང་བའི་ནང་མཐུད་དེ་ང་དང་ཡུན་སློབ་སྦྱོང་མཛད་དགོས་ཤེས་མ་ཁག་ཆེན་མོ་ནང་སོང་པ་སང་ད་དོན་དག་གཙོ་བོ་དེ་ནི་མདོར་བསྡུས་ཏེ་ཀ་བོ་ཁྱེད་དེ་ན་ང་དང་ཚང་མ་དེ་ནི་སེམས་མེད་སྤོབས་པ་མ་ནི་ཆག་ཅེས་མ་ནི་མེད་ཀྱག་ཟེར་ཏེ་གསུངས་ནོག། ད་བདེ་གཤེགས་སྙིང་པོ་ཅན་ཅི་ཡ་ཞུ་ན་སེམས་ཅན་ཚང་མ་དེ་ནི་ང་དང་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་འདུག། དེ་སོང་པ་ང་དེ་ནི་བདེ་གཤེགས་སྙིང་པོ་ཡོད་མཁན་ཡིན། ངའང་དེ་ནི་སངས་རྒྱས་སི་གོ་འཕང་རིན་པོ་ཆེ་ཐོབ་ཐུབ་ཅེས་ཅན་འདུག་ཟེར་ཏེ་ཧ་གོ་ན་མཉམ་པོ་དེ་བའི་ཁ་ན་སྤོབས་པ་ཡོང་ཟེར་དེ་ནི་ད་ང་དང་ཐོབ་ཐུབ་ཅེས་ཅན་པོ་ཀ་བོ་སངས་རྒྱས་སི་མདོ་ཡི་ནང་གསུངས་སེ་འདུག། སྤྱོད་འཇུག་མཁས་པའི་བསྟན་བཅོས་ཀུན་ནི་ནང་གསུངས་སེ་འདུག། དེ་ནི་རིགས་པ་རྒྱུ་མཚན་སྣ་ཁ་གསུམ་བཀོད་དེ་འདུག། དེ་ནང་ནས་དེ་ནི་ང་དང་དེ་ག་དེ་ཚིར་ཀ་འོ་ནས་ན་ང་དང་བསམ་བློ་བཏང་སེ་ཁྱེར་ན་མཉམ་པོ་བདེན་པའི་ང་སྤོབས་པ་སྐྱེ་དགོས་ཤེས་འདུག་བསམ་མཁན་ནི་བསམ་བློ་ཡོང་སྟེ་དེ་བའི་ཁ་ནས་ད་ང་དང་ད་གཙོ་བོ་དེ་ཨི་བའི་ནང་ནས་ཅི་ལྟ་ན་སྐྱབས་སུ་ན་སེམས་ཅན་ཅིག་ཡིན་ན་ཕན་ལ། འོ་ད་དེ་ནི་སངས་རྒྱས་སི་རང་བཞིན་ཅན་ཡོད་དེ་ནོག། ཁོའི་སེམས་མི་རང་བཞིན་པོ། དེ་ནི་དེའུ་ཁོ་དག་ས་ང་དང་ཧུན་མེད་ལ་རྐྱེན་སྣ་མིན་སྣ་ཚོགས་ཤིག་འཕྲད་དེ་སེམས་མི་རང་བཞིན་པོ་ཧ་མ་གོ་མཁན་གསལ་པོ་ཆ་མ་ཐུབ་མཁན་ཡོད་ཀྱག། དེ་གསལ་པོ་ཆ་ཐུབ་ཅེས་སི་ཕིའ་ད་ཅི་དགོས་སོང་ནོག། ཁོ་རང་དེ་ནི་སེམས་མི་རང་བཞིན་གསལ་པོ་ཡིན་ནོག་ཟེར་ཏེ་བློ་དེ་འདུག་སང་སང་འགྲིག་ཅེས་ཡིན་ནོག་ཟེར་ན་མ་ནི་མེན་ནོག། འབད་བརྩོན་ཅོ་དགོས་སོང་ནོག། ད་འབད་བརྩོན་ཅོ་ཅེས་སི་ཕིའ་དེ་ནི་ང་དང་ཚོགས་བསགས་སྒྲིབ་སྦྱང་ཅོ་དགོས་སོང་ནོག། སྐྱོད་པ་སང་འོ་ཡི་ཚོགས་བསགས་སྒྲིབ་སྦྱང་ཅོ་ཅེས་སི་ལམ་མི་ཁ་མ་འཛུལ་ལ་སང་ང་ལ་ཐོས་བསམ་རྒྱལ་ལ་མཛད་དགོས་སོང་ནོག། དེ་སོང་པ་སང་དེ་ནི་ང་དང་གཙོ་བོ་ཡི་བའི་ཁ་ནས་སེམས་ཅན་ཚང་མ་ལ་རིགས་ཁམས་བདེ་བར་གཤེགས་པའི་སྙིང་པོ་ཡོད་མཁན་ཧ་གོ་སྟེ་སྤོབས་པ་ཆེན་མོ་ན་མཉམ་པོ་ད་ང་དང་རྟེན་མི་ལུས་རིན་པོ་ཆེ་མཆོག་ཟེར་མཁན་པོ་ད་དེ་ཁ་ནས་ཞུས་སེ་དེ་ནི་ང་དང་ད་སྔོན་འགྲོའི་ཉམས་ལེན་ཚང་མ་ཚིར་ཀ་ཅོས་ཏེ་གསུང་ང་ནོག། སྐྱོད་པ་སང་དེ་ནི་ཡོང་ཅེས་ཅན་ནི་དུས་ཀུན་ནི་ནའང་དེ་ནི་ཙམ་ཉན་མཁན་དུས་ཕིངས་སེ་ངེད་ཅག་འོན་ལ་དེ་ནི་ཡི་ཐར་རྒྱན་པོ་ཙམ་ཉན་མཁན་ཅིག་གི་ཞུ་ཅེས་སི་ཕིའ་རེ་བ་ཆེན་མོ་བོར་ཡིན་ཞུ། དེ་སྐྱོད་པ་སང་དེ་ནི་ངེད་ཅག་ཚང་མས་སྒེར་ལ་མ་ནི་དྲི་བ་མ་མང་པོ་སལ་ལ་མཛད་ཐོག། དེ་ནི་ངེད་ཅག་ཚང་མ་ལ་ང་ཡ་དུས་ཁོམ་མ་ན་མཉམ་པོ་ལན་འགྲིག་ཕུལ་ལེ་དེ་ནི་དུས་མང་པོ་ཞིག་ཁོམ་མ་མི་རུག། ཡིན་ནའང་དེ་ནི་ང་ཅག་དེ་ནི་ངེད་ཅག་འོ་ནི་དེ་ནི་ཆོས་ལ་ཡི་ཙམ་སྣང་དག་ཆེན་མོ་ཡོད་པ་སང་དེ་བོ་ལ་ང་ཅག་སྣང་མེད་མ་ནི་མ་ཅོ་བ་དུས་ཙམ་ཉན་མཁན་ཕིངས་ཏེ་ལན་ཕུལ་ལེ། གཙོ་བོ་དེ་བོ་ཅི་ཕིའ་ཡིན་ཞུ་ན་ངེད་ཅག་འོན་ལ་ཐུགས་ཕན་གསོ་ཅེས་སི་ཕིའ་ཡིན། ངེད་ཅག་ཚང་མ་ཕན་ཐོགས་ལེབ་བ་རག་ཟེར་ཏེ་མ་མང་པོས་མོལ་ལ་མཛད་འདུག། དེ་ནི་མ་ནི་ཚང་མ་ལ་སྙིང་ཐག་པ་ན་དགའ་བའི་རྗེས་སུ་ཡི་རང་ཡོད། དེ་ནི་ང་དང་མི་ཞིག་གི་མི་ཚེ་ནང་དེ་ནི་སྐྱིད་སྡུག་མ་མང་པོ་ཞིག་རང་བཞིན་ནི་ཡོང་ང་ནོག། སྐྱིད་སྡུག་ཡོང་མཁན་པོ་གདོང་ལེན་ཅོ་ཐུབ་ཅེས་ཅན་པོ་ཨི་ཙོགས་པའི་ཆོས་སི་ཚིར་ཀ་ཞིག་ནི་དེ་ནི་ང་དང་མེད་མཁན་ཅོ་ཐུབ་ཅེས་ཅན་ཡིན་ནོག་མ་ནི་གཞན་ང་དང་པེ་ནེ་ཀ་རོར་མང་པོ་བཏང་སེ་འབུམ་མང་པོ་བཏང་སེ་དེ་རང་ཡང་དེ་ནི་སྡུག་བསྔལ་པོ་ཚང་མ་མེད་མཁན་ཅོ་ཟེར་ན་ཅོ་ཉན་ཅེས་མ་ནི་མེད་དེ་ནོག། འོ་དེ་སོང་པ་དང་ང་དང་གཙོ་བོ་ད་ཐོས་བསམ་སྒོམ་གསུམ་ཅོས་ཏེ། དེ་བའི་ཁ་ནས་སེམས་མེད་དེ་ནི་ང་དང་གནས་ལུགས་པོ་ཁོ་རང་ཧ་གོ་ཐུབ་ཅེས་ཅན་ཡོད་དེ་ནོག། དེ་མ་ནི་ཡང་ང་དང་དེ་འོང་ཞིག་ནས་ཉོས་ཏེ་ཁྱོང་ཅེས་མ་ནི་མེད་དེ་ནོག། འོ་དེ་སོང་པ་སང་གཙོ་བོ་ཁྱེད་དེ་ན་ད་ངེད་ཅག་ཚང་མ་ཐོས་བསམ་སྒོམ་གསུམ་མའི་ལམ་མ་སྐྱོད་ད་མཛད་འདུག། དེ་བོ་མ་ནི་དགའ་བསུ་ཞུ། ད་རུང་ཡིན་ནའང་མ་འོངས་པ་དེ་ནི་ག་ཟུག་ང་དང་ལ་སོགས་ཤིག་སྤྱི་ཚོགས་སོགས་ཤིག་ནང་ཡིན་ན་ཡང་དེ་ནི་ག་ཟུག་སྤྱི་ཚོགས་མ་འཁྲུག་འཛིང་ཆེན་མོ་ཙོགས་དེ་ཟུག་ཡོང་བ་ན་དེ་བོ་མེད་མཁན་ཆ་ཅེས་ཟེར་བའི་ནང་པ་སངས་རྒྱས་པའི་ཆོས་ལ་སློབ་སྦྱོང་ཅོ་དགོས་ས་ནོག། ཆོས་ལ་སློབ་སྦྱོང་མ་ཅོ་བ་དེ་ང་དང་ཀུ་ཅོ་རྐྱང་རྐྱང་ཅོ་བཏང་སྟེ་དེ་བའི་ཁ་ནས་འཁྲུག་འཛིང་མེད་མཁན་ཆ་ནོག་ཟེར་ན་ཆ་ཅེས་མ་ཁག་པོ་ཡིན་ཀྱང་ཆོས་སི་ལམ་ཀུན་ནས་ན་རྒྱལ་ལ་ཅོས་ཏེ་དེ་ནི་ང་དང་ཡོང་ཐུབ་པས་ན་རང་བཞིན་ནི་དེ་ནི་དེ་ཚང་མ་མེད་མཁན་ཆ་ནོག། སོང་པ་ལ་དྭགས་སི་ན་ཡོད་མཁན་ནི་ཚོགས་པ་མ་མང་པོའི་གོ་སྒྲིག་ཅོས་ཏེ་ཨི་ཙོགས་ཆོས་སྤེལ་ལ་མཛད་མཁན་མང་པོ་མཐོང་། དེ་ནི་ངེད་ཅག་ཚང་མ་ལ་མོ་ང་ཞེ་མ་ནི་ཀ་བོ་རྒྱབ་སྐྱོར་ཞུ་ཡོད། ང་ཞེ་མ་ནི་ངེད་ཅག་ཚང་མ་ལ་དགའ་བསུ་ཞུ་ཡོད། རྗེས་སུ་ཡི་རང་ཞུ་ཡོད་འཇུ། ད་རུང་ཡིན་ནའང་དེ་ནི་ང་དང་ལ་དྭགས་སི་སྒམ་ཡུལ་ཁ་ཅིག་གི་ནང་ཨི་ཙོགས་སེ་ང་དང་ཅི་ཞིག་ཆོག་ག་རེ་མཐུན་རྐྱེན་ཀུན་བསྐྲུན་དགོས་ཤེས་མ་ཁག་ཆེན་མོ་འདུག། འོ་དེ་སྐྱོད་པ་སང་དེ་ནི་ངེད་ཅག་ནང་པའི་ཚོགས་པ་འོ་ནས་འགོ་ཁྲིད་དེ་ཨི་ཙོགས་ང་དང་ཙམ་ཉན་མཁན་མི་མང་ཀུན་ལ་དུས་དུས་སེ་ཁ་ཆོས་སི་ཁྲིད་ཀ་རིགས་སལ་ཐུབ་ན་དེ་ནི་དུས་སེ་ཁ་མི་མང་སེ་གོ་རྟོགས་སལ་ཅེས་ཟེར་ནོག། དེ་ནང་ནའང་དང་དེ་ནི་གཞོན་སྐྱེས་ཚང་མའི་བསམ་བློའི་ནང་གོ་དེ་ན་བ་ཡོང་ནོག། ཆོས་ཟེར་མཁན་པོ་མ་རྩ་ཆེན་མོ་འདུག་ཧ། ནང་པ་སངས་རྒྱས་པའི་ཆོས་པོ་ཁོ་རང་ང་དང་སློབ་སྦྱོང་རྒྱལ་ལ་ཞིག་མ་བཏང་དེ་ནི་ང་ཡང་ནང་པ་སངས་རྒྱས་པ་ཡིན་ཟེར་ཏེ་ཀུ་ཅོ་བཏང་སེ་ཅང་གང་ཕན་ཐོགས་ཤིག་མ་ནི་མེད་དེ་ཅི་འདུག་བ། དེ་སོང་པ་ཆོས་སུ་ཐོགས་པའི་ཀ་དགོས་པ་དང་རྒྱུ་མཚན་ཧ་གོ་ན་མཉམ་པོ་དེ་ནི་ཧ་གོ་ནོག་གི། འོ་གཞན་མ་ཆོས་ལུགས་ཅིག་གི་ནང་དེ་ཙོགས་སེ་མ་ནི་ཁྱད་ཆོས་པོ་མ་ནི་མི་རུག་ཧ། གཞན་མ་ཆོས་ལུགས་ཤིག་ནང་དེ་ཙོགས་སེ་དེ་ནི་ཀ་བོ་ང་དང་ཅི་ཆོག་ག་རེ། ད་ཚིར་ཀ་གིན་བདེ་མོ་ཅིག་མ་ནི་ཐོབ་ཅེས་མི་རུག་ཧ། དེ་སོང་པ་ནང་པ་སངས་རྒྱས་པའི་ཆོས་ཟེར་ན་མ་ཚིར་ཀ་བདེ་མོ་ཅིག་འདུག་ཟེར་ཏེ་མདང་དེ་རིང་དེ་ནི་ཕྱི་པ་མང་པོ་ནང་པ་དེ་ནི་ཀ་བོ་ཁྱེད་ད་ནང་པའི་ཆོས་ལ་དད་པ་ཆོག་མཁན་མང་པོ་ཡོད་དེ་ནོག། དེ་ན་གཙོ་བོ་དེ་ནི་ང་དང་ཆོས་བརྒྱུད་གཞན་མ་ཆོས་ལུགས་གཞན་མ་མང་པོ་ནང་པ་སངས་རྒྱས་པའི་ཆོས་ལ་འཇུག་གིན་ཡོད་དེ་ནོག། དེ་ཀུན་ཅི་ཕི་ཡོང་ས་ནོག་ཟེར་ན་ནང་པ་སངས་རྒྱས་པའི་ཆོས་ཟེར་ཡི་ཐོས་བསམ་སྒོམ་གསུམ་མའི་ལམ་མི་ཀ་སློབ་པ་སློབ་གཉེར་བཅོས་ཏེ་ཡོང་ས་ནོག་མ་ནི། ད་སློབ་གཉེར་མ་ནི་མ་བཅོ་ཨ་དེ་ནི་དེ་ཚོ་མུན་ལ་ང་དང་ཧ་མ་གོ་བ་ཚུར་ཡོང་མཁན་ནི་མི་མ་ནི་མེན་ནོག་བ། འཛུལ་ཏེ་ཡོང་མཁན་མ་ནི་མེན་ནོག་བ། འོ་དེ་སོང་པ་གཙོ་བོ་ང་དང་ནང་པ་སངས་རྒྱས་པའི་དེ་ནི་ག་ཟུག་ཁྱེད་དེ་ན་ཅི་ལོ། སློབ་གཉེར་ཅིག་གི་དེ་ནི་བདེན་པ་ནང་པ་སངས་རྒྱས་པ་ཡིན་མཁན་ཅིག་གི་རྒྱལ་ལ་བཅོས་སེ་སྐྱོང་ཡིན་བསམ་ན་ནང་པ་སངས་རྒྱས་པའི་དེ་ནི་ཅིག་གི་སློབ་རྒྱལ་ལ་ཅིག་མ་བཏང་དེ་ནང་པ་སངས་རྒྱས་པ་ཟེར་མཁན་རྒྱལ་ལ་ཅིག་ཡོང་ཅེས་མེད་ཀྱག། ཀུ་ཅོ་བཏང་སེ་ནམ་ཡིན་ན་ནང་པ་སངས་རྒྱས་པ་ཡིན་ཟེར་ཏེ་ཀུ་ཅོ་བཏང་འདུག་སེ་དེ་ནི་དེ་ཚིར་ཀ་ནུ་ཁ་སླེབས་ཐུབ་ཅེས་ཁག་པོ་ནོག། དེ་ན་ནང་མདང་དེ་ནི་གཞོན་སྐྱེས་ཚང་མ་དེ་ནི་ཆོས་ལ་མ་ཐུགས་སྣང་ཆེན་མོ་མཛད་འདུག། དེ་ནི་མ་རྒྱལ་ལ་ནོག་མཛད་དགོས་ཤེས་མ་ཁག་ཆེན་མོ་ཡིན་ནོག། འཇིག་རྟེན་ནི་སློབ་སྦྱོང་ན་མཉམ་པོ་མཉམ་པོ་ཆོས་པོའང་ཁྲིད་དེ་ཁྱེར་ཐུབ་ན་མི་ཚེ་ཞིག་གི་རང་བཞིན་ནི་སྐྱིད་པོ་ཆོས་སུ་ཐོགས་པའི་ཀ་ནས་བཅོས་ཉན་ན་ནོག་བ། དེ་ནི་འཇིག་རྟེན་ནི་སློབ་སྦྱོང་པའི་ཀ་ནས་དེ་ནི་བདེན་པའི་ང་དང་གནས་སྐབས་ཀྱི་དགོས་དོན་ཅན་ཚང་མ་རང་དེ་ནི་རྒྱལ་ལ་ཆ་ཐུབ་པས་ན་ཆོས་པས་དེ་ནི་ཚེ་ཕྱི་མ་ནང་ཚེ་འདི་གཉིས་ཀའི་ཀ་ཕན་ཐོགས་ཆེ་ཅན་པོ་འགྲུབ་པ་ནོག་བ། འོ་དེ་སྐྱོད་པ་སང་དེ་ནི་ཚང་མ་ལ་དེ་ནི་ག་ཟུག་ང་དང་མ་འོངས་པ་ན་སློབ་གཉེར་རྒྱལ་ལ་ཡོང་ཅེས་ཤིག་ནང་དེ་ནི་ནང་པ་སངས་རྒྱས་པའི་ཡིན་ཟེར་ཅེས་སི་ཕི་ཡ་ནང་པ་སངས་རྒྱས་པའི་ཆོས་ལ་དེ་ནི་ང་དང་བསླབ་པ་སློབ་གཉེར་རྒྱལ་ལ་ཞིག་བཅོས་ཏེ་དེ་ཚིར་ཀ་བ་ནི་ཀ་ནས་ང་དང་རྒྱལ་ལ་ཞིག་ཡོང་དགོས་ཤེས་པོ་མ་ཁག་ཆེན་མོ་འདུག་ཟེར་ཏེ་ད་སེམས་ཚོར་ཆེན་མོ་ཞིག་ན་མཉམ་པོ་དེ་བོ་ཞུ་བ་ཕུལ་ཏེ་ཡིན། དེ་ན་ན་མཉམ་པོ་ད་དག་ས་ང་དང་ཐར་རྒྱན་ནི་ལེའུ་དང་པོའི་ནང་མང་ཉུང་ཅིག་ང་རང་ཧ་གོ་མཁན་ཅིག་ཞུས་ཏེ་ཡིན། དེ་ནི་ཨི་བི་ནང་ནས་ཆད་པ་ལྷག་པ་ནོར་བ་འཁྲུལ་པ་མ་མང་པོ་སོང་སྟེ་ཡོད་དེ་ནོག། དེ་ནི་དེ་སོང་པ་སང་དེ་ཚང་མ་ལ་དེ་ནི་ང་དང་བཟོད་གསོལ་དང་བཤགས་པ་ཞུས་ཏེ། དེ་ནི་ཡོང་ཅེས་ཅན་ནི་དུས་ཟེར་ན་ཙམ་ཉན་མཁན་ཅིག་ད་རུང་ཞུ་ཅེས་སི་ཕི་ཡ་རེ་བ་བོར་ཡིན་ཇུ། དེ་ནི་དེ་རིང་གི་ཆོས་འབྲེལ་དེ་ཙམ་གྱིས་གསན་པར་ཞུ། བསོད་ནམས་འདི་ཡིས་ཐམས་ཅད་གཟིགས་པ་ཉིད། ཐོབ་ནས་ཉེས་པའི་དགྲ་རྣམས་ཕམ་བྱས་ཏེ། སྐྱེ་རྒ་ན་འཆིའི་རྦ་ཀློང་འཁྲུགས་པ་ཡི། སྲིད་པའི་མཚོ་ལས་འགྲོ་བ་སྒྲོལ་བར་ཤོག། བྱང་ཆུབ་སེམས་མཆོག་རིན་པོ་ཆེ། མ་སྐྱེས་པ་རྣམས་སྐྱེ་གྱུར་ཅིག། སྐྱེས་པ་ཉམས་པ་མེད་པ་ཡང་། གོང་ནས་གོང་དུ་འཕེལ་བར་ཤོག། ཡ་ཇུ་ལེ་ཀ་ས། ཡ་ཇུ་ལེ། ཡ་ཀ་བཀྲ་ཤིས་དབང་རྒྱལ་ལེ་ད། ཨོབ་ཆུ་ས་ན་འགྲིག་པ་ག་ལེ་ཇུ། ཡ་ཚང་མ་ལ་ཇུ་ལེ། ཡ་ཇུ་ལེ་ཇུ། ཡ་ཀ་ས།